ܒܫܡܐ ܕنادي حمورابي، ܩܒܘܠܘܟܘܢ ܒܫܝܢܐ ܟܠܘܟܘܢ، ܩܒܘܠܘܟܘܢ ܒܫܝܢܐ دكتور ܐܘܕܝܫܘ ܡܠܟܐ، ܒܫܝܢܐ ܐܬܝܐ ܝܘܬܒܘܪܝ ܘܣܘܝܕ، ܘܗܪ ܗܕܟܐ ܚܬܢ ܣܘܣܢ ܝܘܣܦ، ܒܫܝܢܐ ܒܐܬܝܐ. ܦܩܕ ܪܒܝ، ܐܚܪܢܐ ܐܬܝ ܙܡܘܪܬ ܠܘܟ. ܪܡܫܘܟܘܢ ܒܪܝܟܐ، ܡܝܩܪ̈ܬܐ ܘܡܝܩܪ̈ܐ، ܓܘ ܕܐܝܐ ܡܛܪܚܠܢܬܐ، ܦܝܦܘܟܘܢ ܠܐܟܐ ܗܘܝܬܐ ܝܠܗ ܬܪܝ ܝܘܩܪ̈ܐ. ܡܢܕܝ ܩܕܡܝܐ ܕܪܢܓܝ̈ܐ ܦܝܠܢ ܡܛܝܠܢ، ܡܢܕܝ ܕܬܪܝ ܐܟܢܘ̈ܬܐ ܕܡܛܪܐ ܘܩܪܬܐ ܘܐܬܪܘܟܘܢ ܒܘܫ ܝܕܥܝܬܘܢ ܠܗ ܡܢܢ. ܐܚܢܢ ܒܛܥܢܚ ܡܢܬܐ ܡܢ ܡܕܒܪܢܘܬܐ ܕنادي، ܡܘ ܩܪܝܬܘܢ ܠܗ نادي ܒܠܫܢܐ؟ ܚܘܕܪܐ، ܝܕܥܢ ܚܡܘܪܒܝ، ܫܡܐ ܕܝܗ ܡܘ ܩܪܝܬܘܢ ܠܗ ܒܠܫܢܐ؟ ܚܘܕܪܐ، نادي ܡܘ ܩܪܝܬܘܢ ܠܗ؟ ܫܘܬܦܘܬܐ ܕܚܡܘܪܒܝ، ܐܢܝ ܕܒܝܗܒܐ ܝܠܗ ܐܝܐ ܦܘܪܣܐ ܒܣܝܡܬܐ ܩܕ ܬܦܩܚ ܒܡܝܩܪܘܬܘܟܘܢ ܘܡܢܕܪܫ ܒܛܥܢܚ ܡܢܬܘܟܘܢ ܕܐܬܝܬܘܢ ܘܐܚܬܘܢ ܡܪܙܓܐ ܓܢܘܟܘܢ ܩܕ ܡܬܠܩܝܬܘܢ ܡܢܢ ܚܕܟܡܐ ܥܕܢܐ ܘܫܡܥܝܬܘܢ ܡܢܢ ܠܦܘܬ ܡܐ ܕܦܝܫ ܠܗ ܛܠܝܒܐ ܡܢܝ ܦܪܨܘܦܐܝܬ ܥܠ ܠܫܢܐ ܐܬܘܪܝܐ ܘܬܐܪܝܟܐ ܘܩܡܘܕܝ ܐܬܘܪܝܐ ܘܩܡܘܕܝ ܠܐ ܡܢܕܝ ܐܚܪܢܐ. ܘܚܫܒܢ ܐܦ ܗܪ ܗܕܟ ܦܝܫܬܐ ܡܘܕܥܬܐ ܪܒܝܬܐ ܣܘܙܢ ܝܘܣܦ ܚܘܫܒܐ، ܐܝܬ ܒܬ ܡܨܘܬܐ، ܒܬ ܗܡܙܡܐ ܡܢܘܟܘܢ ܥܠ ܐܟܢܘ̈ܬܐ ܕܐܬܪܐ ܓܘܢܐܝܬ ܘܕܡܫܝܚܝ̈ܐ ܘܐܬܘܪ̈ܝܐ ܕܝܠܢܐܝܬ، ܘܐܢ ܗܘܐ ܠܗ ܥܕܢܐ ܠܐ ܝܕܥܢ ܚܫܒܢ ܚܕ ܡܢܕܝ ܥܠ ܫܘܬܐܣܐ ܕܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܐܗܐ ܓܘܫܡܐ ܕܐܚܢܝ ܡܫܘܬܐܣܚ ܠܗ ܡܢ 2006، ܘܒܓܘܒܝܐ ܕܗܕܡ̈ܐ ܕܓܘܫܡܐ ܘܚܕ ܡܢܗ ܐܚܘܢܢ ܐܣܬܐܕ ܣܡܝܪ ܚܘܫܒܐ، ܗܘ ܕܒܪܩܘܒܠܘܟܘܢ ܝܠܗ، ܝܠܗ ܗܕܡܐ ܕܓܘܫܡܐ. ܐܢܐ ܦܝܫܐ ܝܘܢ ܗܘ ܣܢܝܚܪܐ ܡܪܬܢ ܟܘܪܫ، ܗܕܡܐ ܕܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܦܝܫܐ ܝܘܢ ܓܘܒܝܐ ܐܢܐ ܩܐ ܪܫܢܘܬܐ. ܐܚܢܝ ܟܣܠܢ ܠܝܬ ܪܫܢܘܬܐ، ܟܠܢ ܪ̈ܫܢܐ ܝܘܚ ܘܟܠܢ ܗܕܡ̈ܐ ܝܘܚ. ܐܝܢܐ ܐܝܟ ܥܝܕܐ ܘܢܡܘܣܐ ܕܟܠ ܚܕ ܫܘܬܐܣܐ ܒܥܝܐ ܝܠܗ ܡܕܒܪܢܘܬܐ. ܐܕܝܐ ܟܠ ܥܡܐ ܥܠ ܦܬܐ ܕܐܪܥܐ ܐܝܬ ܠܗ ܠܫܢܐ، ܘܠܫܢܐ ܝܠܗ ܐܢܩܠܐ، ܘܒܗܝܓܗ ܕܦܐܫ ܟܬܝܒܐ ܡܢܗ ܐܢ ܐܬܘ̈ܬܐ ܕܚܕܪܝ ܓܘ ܡܘܚܐ ܕܒܪܢܫܐ، ܐܝܓܗ ܕܒܥܐ ܐܡܪ ܚܕ ܡܢܕܝ ܝܢ ܡܫܡܥ ܚܕ ܡܢܕܝ، ܝܢ ܐܡܪ ܠܚܒܪܗ ܐܢܐ ܝܘܢ ܒܚܙܝܐ ܚܕ ܡܢܕܝ ܝܢ ܝܘܢ ܬܚܡܘܢܐ ܚܕ ܡܢܕܝ. ܐܢܐ ܝܠܗ ܠܫܢ̈ܐ ܫܪܘܝܐ، ܝܥܢܝ اللغات البدائية، ܫܪܘܝܐ ܕܠܡܘ، ܒܥܝܬ ܠܐ ܝܠܗ ܪܒܐ ܪܘܝܚܐ، ܠܐ ܝܠܗ ܪܒܐ ܓܡܝܪܐ، ܠܐ ܝܠܗ ܦܝܫܐ ܟܬܝܒܐ ܒܗ ܝܘܠܦܢ̈ܐ، ܫܘܥܝܬܐ، ܬܐܪܝܟܐ، ܦܝܠܣܘܦܘܬܐ، ܟܬܒ̈ܐ ܕܗܝܡܢܘܬܐ، ܟܬܒܐ ܩܕܝܫܐ ܘܫܪܟܐ. ܐܠܐ ܐܢܐ ܠܫܢ̈ܐ ܫܪܘܝܐ ܐܡ ܙܒܢܐ ܡܛܘܪܝ ܐܝܡܢ ܕܦܝܫܝ ܟܬܝܒܐ ܠܦܘܬ ܣܢܝܩܘܬܐ. ܚܕ ܡܢ ܠܫܢ̈ܐ ܩܕܡܝ̈ܐ ܕܦܝܫܐ ܝܠܗ ܟܬܝܒܐ ܓܘ ܥܠܡܐ ܝܠܗ ܠܫܢܐ ܐܬܘܪܝܐ. ܐܡܪܝ ܡܢ ܠܫܢ̈ܐ ܩܕܡܝ̈ܐ، ܠܐ ܐܡܪܝ ܠܫܢܐ ܩܕܡܝܐ. ܘܩܕܡܝܐ ܕܝܠܗ ܟܬܝܒܐ ܓܘ ܥܠܡܐ ܗܠ ܐܕܝܐ ܝܠܗ ܠܫܢܐ ܕܫܘܡܪܝܐ، ܘܒܚܪܬܐ ܗܘܐ ܠܗ ܕܘܠܬܐ ܕܐܟܕ، ܘܐܟܕܝܐ ܠܦܘܬ ܟܠܗ ܕܘܪܫܐ ܝܠܗ ܫܪܫܝ ܐܬܘܪܝܐ، ܨܠܝܐ ܝܠܗ ܡܢ ܓܪܒܝܐ ܕܒܝܬ ܢܗܪܝܢ، ܡܛܝܐ ܝܠܗ ܗܠ ܐܝܟܐ ܕܐܝܬ ܗܘܐ ܕܘܟܬܐ ܨܦܝܝ ܒܪܝܙܬܐ ܩܕ ܝܬܒܝ ܗܘܘ، ܡܫܘܬܐܣܐ ܝܠܗ ܕܐܗܐ ܡܕܝܢܬܐ ܫܡܗ ܐܟܕ، ܘܠܕܐܗܐ ܡܕܝܢܬܐ ܦܝܫܐ ܝܠܗ ܡܘܬܝܐ، منسبون ܠܐܟܕ، ܦܝܫܐ ܝܠܗ ܩܪܝܐ ܐܟܕܝܐ، ܚܪܬܐ ܒܐܬܝܐ ܝܠܗ ܐܬܘܪܝܐ، ܚܪܬܐ ܒܐܬܝܐ ܝܠܗ ܒܒܠܝܐ. ܐܡܪܝ ܐܬܘܪܝܐ ܘܒܗܝܓܗ ܒܒܠܝܐ. ܐܦ ܐܗܐ ܚܕ ܢܘܩܙܐ ܬܐܪܝܟܝܐ ܪܒܐ ܐܢܢܩܝܐ ܝܠܗ، ܡܘܠܦܠܢ ܝܠܗ ܣܘܡܪ، ܐܟܕ، ܒܒܠ، ܐܫܘܪ. ܗܕܟܐ ܩܪܝܐ ܐܚܢܝ ܟܠܢ ܦܢܫ ܥܕܢܬܐ ܐܚܪܝܐ ܓܘ ܐܬܪܐ. ܐܝܢ ܠܐ ܝܠܗ ܗܕܟ. ܡܠܟܘܬܐ ܕܐܬܘܪ ܡܫܘܪܝܬܐ ܝܠܗ ܩܕܡ ܡܠܟܘܬܐ ܕܒܒܠ. ܡܠܟܘܬܐ ܕܐܬܘܪ ܓܘ ܢܝܢܘܐ، ܓܘ ܐܫܘܪ، ܐܝܬ ܗܘܐ ܠܗ ܚܕ 200، 300 ܫܢ̈ܐ ܡܢ ܩܕܡ ܕܗܘܐ ܗܘܐ ܗܘ ܡܠܟܐ ܡܫܡܗܐ ܚܡܘܪܒܝ ܓܘ ܒܒܠ. ܐܗܐ ܫܪܪܐ ܝܠܗ. ܘܚܡܘܪܒܝ ܒܥܕܢܐ ܕܝܗ، ܐܝܬ ܚܕ ܡܢܕܝ ܐܡܪܝ ܠܗ ܡܘܡܬܐ. ܡܘܡܬܐ، ܝܥܢܝ ܐܝܟ ܕܐܝܓܗ ܕܝܗ ܕܐܡܪܬ، ܦܘܩܕܢܐ ܕܐܡܘ̈ܬܐ ܡܚܝܕ̈ܐ، ܝܥܢܝ قرارات الأمم المتحدة ܕܐܕܝܐ. ܐܘܢ ܡܘܡܬܐ، ܐܢ ܡܘܡܬܐ ܠܐ ܚܬܡܝ ܗܘܘ، ܠܐ ܗܘܐ ܗܘܐ ܡܫܘܪܪܐ، ܐܢ ܠܐ ܗܘܐ ܗܘܐ ܒܝܠ ܐܬܘܪ̈ܝܐ، ܒܥܕܢܐ ܕܫܡܫܝ ܐܕܕ ܩܕܡܝܐ، ܘܗܘ ܕܝܗܘܐ ܚܕܟܡܐ ܒܘܫ ܓܘܪܐ ܒܥܘܡܪܐ ܘܡܩܕܡ ܚܡܘܪܒܝ ܡܠܟܐ ܩܐ ܐܬܘܪ. ܒܣ ܒܚܕ ܦܨܠܐ ܝܢ ܒܗܘ ܐܚܪܢܐ ܐܝܬ ܗܘܐ ܚܕܐ ܐܘܝܘܬܐ، ܚܕ اتفاق، agreement، ܝܢ ܐܝܬ ܗܘܐ ܚܕܐ ܫܠܡܘܬܐ، ܒܒܠ ܟܐ ܬܒܥܐ ܗܘܐ ܠܐܬܘܪ. ܐܢܐ ܡܢܕܝܢ̈ܐ ܬܐܪܝܟܝ̈ܐ ܝܠܗ، ܠܐ ܡܙܝܕܝ ܠܐ ܡܒܨܪܝ، ܐܝܢܐ ܝܠܗ ܩܡ ܬܪܨܬܐ ܕتاريخ، ܐܦ ܚܕ ܠܐ ܚܫܒ ܒܒܠ ܘܒܗܝܓܗ ܐܬܘܪ. ܦܪܩ ܠܗ ܒܒܠ ܘܐܬܐ ܠܗ ܐܬܘܪ، ܝܢ ܐܬܘܪ ܒܙܥܘܪܬܐ ܝܠܗ ܡܢ ܒܒܠ، ܠܐ، ܟܠܗ ܐܝܐ ܒܗܦܟܐ ܝܠܗ، ܠܐ، ܠܐ. ܡܬܐ ܕܣܘܡܪܝܐ ܟܬܝܒ ܠܗ ܠܫܢܢ ܒܨܨܝܐ، ܠܫܢܢ ܝܥܢܝ ܐܝܟ ܐܬܘܪ̈ܝܐ ܒܒܠܝ̈ܐ ܟܬܝܒ ܠܗ ܒܨܨܝܐ، ܠܫܢܐ ܐܬܘܪܝܐ، ܝܠܝܦ̈ܐ ܕarchaeology، ܝܠܝܦ̈ܐ ܐܬܪ̈ܝܐ ܡܦܘܠܐ ܠܗ ܬܠܬܐ ܡܫܩܠ̈ܐ، مراحل. ܐܬܘܪܝܐ ܥܬܝܩܐ، ܐܬܘܪܝܐ ܡܨܥܝܐ، ܐܬܘܪܝܐ ܐܚܪܝܐ. ܐܢܐ ܬܠܬܐ ܡܫܩܠ̈ܐ ܦܝܫܐ ܝܠܗ ܟܬܝܒܐ ܒܨܨܝܐ. ܚܕ ܚܠܛܐ ܐܚܪܢܐ ܓܘܪܐ ܪܒܐ ܡܢܢ ܐܘܦ ܝܠܝܦ̈ܐ، ܐܘܦ ܩܪܝܐ، ܐܘܦ ܕܪܘܫܐ، ܒܕ ܐܡܪܝ اللغة البسمارية، ܠܫܢܐ ܨܨܝܐ. ܠܝܬܠܢ ܠܫܢܐ ܨܨܝܐ. ܠܝܬ ܚܕ ܡܢܕܝ ܫܡܗ ܠܫܢܐ ܨܨܝܐ. ܐܝܬܠܢ ܠܫܢܐ ܐܬܘܪܝܐ ܟܬܝܒܐ ܒܚܕܟܡܐ ܐܬܘ̈ܬܐ، ܐܝ ܕܡܐ ܗܘܐ ܠܨܨܐ، ܦܝܫܐ ܝܠܗ ܩܪܝܐ ܟܬܒܐ ܨܨܝܐ. حرف، ܟܬܒܐ، ܟܬܒܘܬܐ. ܠܐ ܠܫܢܐ، ܠܫܢܐ ܐܬܘܪܝܐ. ܩܡܘܕܝ ܦܝܫܠܗ ܡܦܘܠܝܐ ܬܠܬܐ ܐܩܡ̈ܐ ܗܘ ܠܫܢܐ ܐܬܘܪܝܐ ܨܨܝܐ؟ ܘܐܩܡܐ ܗܘ ܕܐܪܒܥܐ ܝܠܗ ܠܫܢܐ ܐܒܓܕܝܐ ܕܐܠܦ ܒܝܬ، ܗܘ ܕܐܕܝܐ ܐܚܢܝ ܟܬܒܐ ܝܘܚ ܘܡܨܘܘܬܐ ܐܒܗ، ܐܢܐ 2000 ܫܢ̈ܐ ܙܘܕܐ ܒܨܘܪܐ. ܐܢ ܬܠܬܐ ܐܩܡ̈ܐ ܕܨܨܝܐ، ܐܢܝ ܦܝܫܐ ܝܢܐ ܡܦܘܠܐ ܠܦܘܬ ܡܛܘܪܢܘܬܐ ܕܡܠܟܘܬܐ ܕܐܬܘܪ̈ܝܐ، ܘܠܦܘܬ ܟܡܝܘܬܐ ܕܠܘܚ̈ܐ ܨܨܝ̈ܐ ܕܦܝܫܐ ܝܢܐ ܡܘܫܟܚܐ، ܘܠܦܘܬ ܙܒܢ̈ܐ، ܡܠܟܘܬܐ ܩܕܡܝܬܐ، ܡܠܟܘܬܐ ܕܬܪܬܝ، ܙܒܢܐ ܕܐܡܦܪܛܘܪܘܬܐ، ܘܗܠ ܫܡܛܬܐ ܕܐܡܦܪܛܘܪܘܬܐ، ܘܚܪܬܐ ܨܨܐ ܓܘܢܐܝܬ ܒܟܠܝܐ ܝܠܗ، ܐܝܢܐ ܠܐ 100 ܓܘ 100، ܝܥܢܝ ܟܬܒܐ ܕܨܨܐ ܒܟܠܝܐ ܝܠܗ ܠܐ 100 ܓܘ 100، ܘܚܪܬܐ ܒܒܘ̈ܬܟܘܢ ܐܬܘܪ̈ܝܐ ܡܦܠܘܛܐ ܝܠܗ ܐܠܦ ܒܝܬ ܓܡܠ، ܐܦܢ ܕܐܝܬ ܚܕ ܕܘܪܫܐ ܪܒܐ ܓܘܪܐ ܝܠܗ، ܡܨܚ ܡܢܚܪܚ ܠܗ ܐܢ ܒܥܝܬܘܢ ܒܩܪܝܬܘܢ، ܐܢܐ ܡܨܢ ܝܗܒܢܘܟܘܢ ܕܝܗ ܢܘܗܪܐ، ܐܝܢܐ ܩܕ ܠܐ ܫܩܠܚ ܥܕܢܘܟܘܢ. ܐܬܘܪ̈ܝܐ ܐܢܝ ܡܦܠܛܐ ܠܗ ܐܠܦ ܒܝܬ ܘܠܐ ܚܕܟܡܐ ܐܢܫ̈ܐ ܐܚܪ̈ܢܐ، ܘܡܗܕܟ ܐܘܐ ܠܫܢܐ ܐܬܘܪܝܐ ܪܒܝܥܝܐ ܕܐܕܝܘܡ، ܡܨܚ ܩܪܚ ܠܗ ܠܫܢܐ ܪܒܝܥܝܐ، ܘܡܨܚ ܩܪܚ ܠܗ ܐܒܓܕܝܐ ܣܒܒ ܟܬܝܒܐ ܝܠܗ ܒܐܠܦ ܒܝܬ. ܒܬܪ ܢܦܠܬܐ ܕܐܬܘܪ ܘܐܬܝܬܐ ܕܝܫܘܥ ܡܫܝܚܐ، ܘܐܬܝܬܐ ܕܫܠܝܚ̈ܐ ܕܡܪܢ ܝܫܘܥ ܡܫܝܚܐ، ܘܥܡܐ ܐܘܢܓܠܝܘܢ ܡܢ ܡܥܪܒܐ ܕܢܗܪܐ ܦܪܬ، ܦܪܝܫܐܝܬ ܡܢ ܕܐܢܝ ܬܪܬܝ ܡܕܝܢܬ̈ܐ، ܐܬܘܪ̈ܝܬܐ، ܐܝܢܐ ܠܐ 100 ܓܘ 100، ܩܕ ܗܘܚ دقيقة، ܡܢ ܐܘܪܗܐ ܘܢܨܝܒܐ. ܟܠܗ ܐܘܪܗܝܐ ܘܟܠܗ ܢܨܝܒܢܝܐ ܠܐ ܝܗܘܐ ܐܬܘܪܝܐ ܒܫܪܫܐ، ܘܠܐ ܝܗܘܐ ܡܗܘܡܢܐ ܒܬܓܐ ܕܐܬܘܪ. ܐܝܢܐ ܩܡ ܕܚܕ 500 ܫܢ̈ܐ ܐܚܪ̈ܝܐ ܡܢ ܫܘܠܛܢܘܬܐ ܕܐܬܘܪ̈ܝܐ، ܫܩܠܬܐ ܘܝܗܒܬܐ ܡܢ ܣܝܦܐ ܕܡܕܢܚܝܐ ܕܝܡܐ ܡܨܥܝܐ بحر المتوسط، ܫܩܝܠܐ ܝܗܘܐ ܬܘܕܝܬܐ ܕܐܬܘܪ̈ܝܐ، ܘܠܫܢܐ ܕܐܬܘܪ̈ܝܐ، ܘܐܬܘ̈ܬܐ ܕܐܬܘܪ̈ܝܐ، ܘܐܠܗ̈ܐ ܕܐܬܘܪ̈ܝܐ، ܐܫܘܪ ܘܫܡܫ، ܘܐܦ ܟܬܒܘܬܐ ܕܐܬܘܪ̈ܝܐ. ܚܕ ܒܘܩܪܐ، ܝܥܢܝ ܡܢܕܝ ܦܐܫ ܡܢܕܝ ܕܟܝܪܐ، ܥܪܒܝܐ ܐܡܪܝ شيء بشيء يذكر. ܪܒܐ ܡܢܘܟܘܢ، ܒܠܟܐ ܕܡܢ ܐܬܪܐ ܕܣܘܪܝܐ ܕܐܕܝܐ ܝܬܘܢ، ܪܒܐ ܡܢܘܟܘܢ ܒܠܟܐ ܕܚܙܝܬܘܢ ܠܗ ܕܝܪܐ ܕܡܪܝ ܡܝܟܐܝܠ ܓܘ ܡܪܕܝܢ. ܕܝܪܐ ܕܡܪܝ ܡܝܟܐܝܠ ܓܘ ܡܪܕܝܢ، ܐܢ ܗܘܐ ܠܘܟܘܢ ܦܘܪܣܐ ܘܙܝܠ ܠܘܟܘܢ ܘܚܙܐ ܠܘܟܘܢ، ܒܨܠܬܘܢ ܓܘ ܣܪܕܦܐ، ܚܕܐ hall ܪܒܐ ܒܘܫ ܓܘܪܬܐ ܡܝܐ، ܒܠܟܐ 10 ܡܬܪ̈ܐ ܚܘ ܐܪܥܐ، ܝܘܪܟܢܐ ܕܝܗ، ܡܢ ܡܥܪܒܐ ܠܡܕܢܚܐ، ܓܒܐ ܡܕܢܚܝܐ، ܐܢ ܝܠܗ ܐܘܐ ܡܕܢܚܐ ܟܣܠܘܟܘܢ ܠܐ ܝܕܥܢ ܗܕܟܐ ܒܪܝܫܐ، ܐܝܬ ܚܕ ܟܘܬܐ، ܡܪܒܥܬܐ، ܚܕ ܓܘܕܐ ܚܠܝܡܐ ܥܬܝܩܐ ܡܢ ܙܒܢܐ ܕܐܬܘܪ̈ܝܐ. ܐܝܓܗ ܕܙܪܩ ܝܘܡܐ ܓܗܐ ܩܕܡܝܬܐ ܕܦܠܛܐ ܫܡܫܐ، ܒܕܗܝ ܟܘܬܐ ܥܒܪ ܠܓܘ ܕܗܘ hall، ܠܓܘ ܕܗܘ معبد، مسجد، ܠܓܘ ܕܗܘ ܥܕܬܐ ܩܪܝܬܘܢ ܠܗ، ܗܝܟܠܐ ܩܪܝܬܘܢ ܠܗ. ܫܡܐ ܕܗܘ ܗܝܟܠܐ ܝܠܗ ܫܡܫ. ܗܘ ܝܠܗ معبد ܕܐܠܗܐ ܫܡܫ. ܐܠܗܐ ܫܡܫ ܝܠܗ ܚܕ ܡܢ ܐܠܗ̈ܐ ܓܘܪ̈ܐ ܕܐܬܘܪ̈ܝܐ. ܦܠܓܐ ܕܡܠܟ̈ܐ ܐܬܘܪ̈ܝܐ ܝܠܗ ܫܡܫܝ ܘܫܡܫ ܘܫܡܫ ܐܝܠܘ، ܘܗܠ ܐܝܙܝܕܝ̈ܐ ܐܕܝܐ، ܕܣܢܝ̈ܐ ܕܐܕܝܐ، ܚܕ ܡܢ ܩܕܝܫ̈ܐ ܕܝܗ ܫܡܗ ܝܠܗ ܫܡܫܠܐ. ܫܡܫܠܐ ܝܥܢܝ ܫܡܫ ܐܝܠܘ، الإله ܫܡܫ. ܐܘܢܓܠܝܘܢ ܩܪܝܐ ܝܠܗ ܩܐ ܝܫܘܥ ܡܫܝܚܐ ܫܡܫܐ ܕܙܕܝܩܘܬܐ. ܫܡܫ، ܚܙܘ ܗܪ ܫܡܫ. ܒܣ ܐܢ ܐܢܫ̈ܐ ܕܝܗܘܘ ܒܐܘܪܗܐ ܘܢܨܝܒܝܢ ܘܡܥܪܒܐ ܕܦܪܬ، ܒܝܬܘ ܩܪܝܬܘܢ ܠܗ ܣܘܪܝܐ ܘܗܠ ܠܒܢܢ، ܠܐ ܝܗܘܘ ܪܚܩܐ ܡܢ ܬܚܡܢܬܐ ܘܡܢ ܗܝܡܢܘܬܐ ܘܡܢ ܝܘܠܦܢܐ ܘܡܢ ܠܫܢܐ ܐܬܘܪܝܐ. ܠܐܟܐ ܐܝܐ نقطة ܪܒܐ ܐܢܢܩܝܬܐ ܝܠܗ. ܪܒܐ ܒܐܡܪܐ ܝܠܗ ܐܚܢܢ ܠܫܢܐ ܣܘܪܝܝܐ ܝܠܗ ܠܫܢܐ ܐܬܘܪܝܐ. ܗܘ ܡܢܕܝ ܝܠܗ. ܝܢ ܣܘܪܝܝܐ ܠܐ ܝܠܗ ܕܐܬܘܪܝܐ، ܐܬܘܪܝܐ ܝܠܦ ܠܗ ܣܘܪܝܝܐ، ܥܕܢܬܐ ܐܚܪܝܐ ܕܡܠܟܘܬܐ. ܠܐ ܗܘ ܝܠܗ ܕܝܢ 100 ܓܘ 100، ܐܚܢܝ ܒܢܝ̈ ܐܬܘܪ، ܘܠܐ ܐܬܘܪ ܝܠܦ ܠܗ ܣܘܪܝܝܐ 100 ܓܘ 100، ܘܐܢܐ ܟܠܗ ܝܠܗ ܡܠܚܡܝܬܐ، ܠܐ ܝܠܗ ܡܗܘܓܝܐ بدقة، ܠܐ ܝܠܗ ܡܗܘܓܝܐ ܒܚܫܒܝܐ ܝܘܠܦܢܝܐ دقيقة. ܐܝܡܢ ܕ500 ܫܢ̈ܐ ܓܝܣܐ ܘܚܝܠܐ ܘܡܪܕܘܬܐ ܘܬܓܪ̈ܐ ܘܦܘܠܝܛܝܩܝ̈ܐ ܘܓܢܒ̈ܐ ܘܝܠܝܦ̈ܐ ܘܡܠܦܢ̈ܐ ܕܐܬܘܪ̈ܝܐ ܒܐܙܠܐ ܝܠܗ ܒܐܬܝܐ، ܐܝܟ ܕܐܡܪܝ ܠܗ ܕܝܗ ܟܣܠܢ ܓܘ ܐܩܠܝܡܐ ܚܪܝ ܡܪܝ، ܒܐܙܠܐ ܒܐܬܝܐ ܝܠܗ ܠܝܡܐ ܡܨܥܝܐ. ܐܢܐ ܐܢܫ̈ܐ ܒܝܠܦܐ ܝܠܗ ܠܫܢܐ. ܥܝܕܝܬܐ ܝܠܗ ܐܚܢܢ ܓܘ ܢܝܢܘܐ، ܓܘ ܐܬܪܐ ܕܐܒܗ̈ܬܢ، ܐܝܐ ܕܟܘܐ ܐܝܬ ܗܘܐ ܠܢ ܩܛܠ ܘܕܡܟ ܘܓܢܒ ܘܓܒܪ ܘܩܪܐ ܘܟܬܒ ܘܙܡܪ ܘܙܪܥ. ܐܢܐ ܐܝܬ ܗܘܐ ܠܢ. طيب، ܝܥܢܝ ܐܚܢܢ ܠܝܬ ܗܘܐ ܠܢ ܐܢܐ ܚܒܪ̈ܢܐ ܐܠܐ ܐܬܐ ܠܗ ܐܘܢܓܠܝܘܢ، ܐܬܐ ܠܗ ܠܥܙܐ ܕܐܘܪܗܐ ܘܢܨܝܒܝܢ ܡܘܠܦܝ ܠܗ ܠܢ؟ ܠܐ، ܐܟܐ ܐܝܬ ܚܕ ܟܡܝܢܐ، ܐܝܬ ܚܕ نقطة ܒܬܪ ܕܝܗ ܚܕ ܪܙܐ، ܚܕܟܡܐ ܣܒܒ̈ܐ ܐܚܪ̈ܢܐ. ܗܘ ܠܥܙܐ ܣܘܪܝܝܐ ܐܬܐ ܠܗ، ܗܘ ܐܝܟ ܕܐܡܝܪܝ ܠܘܟܘܢ ܪܒܐ ܩܘܪܒܐ ܝܠܗ ܠܠܫܢܢ، ܐܝܢܐ ܠܐ ܝܗܘܐ ܠܫܢܢ. ܠܡܘܕܝ ܩܘܪܒܐ ܠܠܫܢܢ؟ ܠܕܐܝܐ ܥܠܬܐ ܕܐܡܝܪܐ ܠܢ ܗܠ ܐܕܝܐ. ܠܡܘܕܝ ܠܐ ܝܗܘܐ ܠܫܢܢ؟ ܣܒܒ ܝܗܘܐ ܠܥܙܐ ܕܘܟܬܢܝܐ. ܗܪ ܐܝܟ ܕܐܝܬܠܢ ܕܐܝܐ ܒܘܫ ܙܒܢܐ ܕܐܕܝܐ، ܐܝܬܠܢ ܐܝܟ ܠܥܙܐ ܕܐܘܪܡܝ. ܠܥܙܐ ܕܐܘܪܡܝ ܝܠܗ ܚܕ ܠܥܙܐ ܐܬܘܪܝܐ ܚܫܝܚܐ ܕܐܚܘܢܘ̈ܬܢ ܐܬܘܪ̈ܝܐ ܕܕܫܬܐ ܕܐܘܪܡܝ ܘܚܕܪܘܢܐ، ܐܝܢܐ ܠܐ ܝܠܗ ܟܠܗ ܠܫܢܐ ܐܬܘܪܝܐ. ܠܥܙܐ ܕܘܟܬܢܝܐ ܝܠܗ. ܘܒܥܐ ܠܗ ܒܒܘ̈ܬܐ ܘܡܢܗ ܫܠܝܚ̈ܐ، ܫܠܝܚܘ̈ܬܐ ܕܡܥܪܒܐ، مبشرين، ܕܥܒܕܝ ܠܗ ܠܫܢܐ ܓܘܢܝܐ ܕܐܬܘܪ̈ܝܐ، ܠܐ ܡܨܐ ܠܗ. ܣܒܒ ܟܠ ܠܫܢܐ ܐܢ ܠܐ ܩܒܠ ܠܗ ܥܡܐ، ܠܐ ܚܝܐ. ܟܡܐ ܕܟܬܒܬ ܒܚܕ ܠܫܢܐ، ܐܢ ܥܡܐ ܠܐ ܡܨܘܬ ܠܗ، ܠܫܢܐ ܡܝܬܐ ܝܠܗ. ܗܕܝܐ ܐܢ ܐܡܪܚ ܣܘܪܝܝܐ ܡܝܬܐ ܝܠܗ، ܪܒܐ ܒܟܪܒܝ. ܡܠܐ ܪܫܐ، ܐܝܢܐ ܫܪܪܐ ܝܠܗ. ܐܦܢ ܪܘܝܚܐ ܝܠܗ ܘܫܩܠܐ ܝܠܗ ܛܟܣܐ ܘܫܩܠܐ ܝܠܗ ܐܘܢܓܠܝܘܢ ܘܡܘܟܪܙܐ ܝܠܗ ܒܐܗܐ ܠܫܢܐ ܒܒܘ̈ܬܢ، ܠܐ ܒܒܘ̈ܬܐ ܕܐܚܪ̈ܢܐ. ܡܘܡܛܐ ܝܠܗ ܠܕܘܟܢ̈ܐ ܘܠܓܙܪ̈ܝܬܐ ܪ̈ܚܝܩܐ ܓܘ ܡܕܢܚܐ ܘܠܓܙܪ̈ܝܬܐ ܕܐܢܕܘܢܝܣܝܐ ܘܬܝܡܢܐ ܡܕܢܚܐ ܕܐܣܝܐ، ܡܠܝܘ، ܡܐ ܡܠܝܘ ܠܕܐܢ ܐܬܪ̈ܘܬܐ، ܘܗܠ ܟܘܪܝܐ ܘܗܠ ܣܝܒܝܪܝܐ، ܐܝܢܐ ܗܪ ܝܠܗ ܝܗܘܐ ܠܫܢܐ ܡܝܬܐ. ܣܒܒ ܒܒܘ̈ܬܢ ܠܐ ܡܨܘܬܝ ܗܘܘ ܒܗ. ܐܝܕܐ ܐܡܦܪܛܘܪܘܬܐ ܕܐܟܝ ܗܘܐ ܠܗ ܚܕ ܠܫܢܐ ܡܝܬܐ ܝܐ ܝܠܘܢ̈ܐ؟ ܒܥܝ ܩܡܛܝ ܚܕ ܓܫܪܐ ܐܚܪܢܐ ܡܚܪܒܝ ܠܗ ܠܫܢܐ. ܒܕ ܐܡܪܝ ܠܐ، ܐܘܐ ܝܠܗ ܠܥܙܐ، ܝܠܗ ܡܛܘܪܐ، ܐܘܐ ܥܬܝܩܐ ܝܠܗ ܚܕܬܐ. ܐܝܐ ܬܚܡܢܬܐ، ܝܢ ܐܝܐ ܡܛܘܠܬܐ، لعبة، ܪܚܫܬܐ ܝܠܗ ܗܠ ܩܡ ܚܕ 30، 40 ܫܢ̈ܐ. ܒܪܫ ܐܡܝ̈ܐ ܕܐܢܫ̈ܐ ܝܠܝܦ̈ܐ ܘܡܨܝܢ̈ܐ ܘܡܪܕܢ̈ܐ. ܐܝܢܐ ܐܕܝܘܡ ܐܝܐ ܠܝܫ ܓܘܓܐ ܒܡܘܚܢ. ܡܣܒܒ ܐܘܐ ܠܫܢܐ ܕܝܘܚ ܐܕܝܐ ܡܨܘܬܐ ܒܗ ܐܢܐ ܡܢܘܟܘܢ ܐܚܬܘܢ ܡܢܝ، ܐܘܐ ܝܠܗ ܒܘܫ ܥܬܝܩܐ ܡܢ ܦܐܫ ܩܪܝܐ ܥܬܝܩܐ ܓܘ ܥܕܬܐ. ܘܐܝܐ ܝܠܗ ܒܬܚܘܝܬܐ. ܟܠ ܡܢܘܟܘܢ ܕܡܨܐ ܕܐܪ، ܐܝܬ ܠܗ ܥܕܢܐ، ܕܐܪ ܠܟܣܝܩܘܢ CAD، Chicago، Assyrian Dictionary of Chicago, University of Chicago، CAD ܩܪܝ ܠܗ مختصر ܕܝܗ، ܗܝܓܗ ܒܚܙܝܬܘܢ 70 ܗܠ 75% ܡܢ ܚܒܪ̈ܢܐ ܕܝܘܚ ܐܚܢܝ ܐܕܝܘܡ ܨܘܬ ܠܗ ܐܝܟ ܐܬܘܪ̈ܝܐ، ܝܠܗ ܩܪܝܐ ܘܡܘܬܒܐ ܓܘ ܠܟܣܝܩܘܢ، ܝܥܢܝ ܟܬܝܒܐ ܡܢ ܡܫܩܠܐ ܩܕܡܝܐ ܘܡܫܩܠܐ ܬܪܝܢܐ ܘܡܫܩܠܐ ܬܠܝܬܝܐ ܕܠܫܢܐ ܐܬܘܪܝܐ ܨܨܝܐ. ܝܥܢܝ ܗܘ ܨܚܚܐ ܐܚܪܝܐ ܕܝܠܗ ܩܪܝܐ ܝܠܗ ܚܕ 75 ܫܢ̈ܐ ܒܬܪ ܡܫܝܚܐ، ܚܕ ܨܚܚܐ ܚܘܬܗ، ܘܐܚܪ̈ܢܐ ܟܠܗ ܩܡ ܡܫܝܚܐ ܝܠܗ. ܝܥܢܝ ܐܢ ܚܒܪ̈ܢܐ ܕܝܠܗ ܩܪܝܐ ܐܕܝܘܡ ܦܘܠܛܐ ܩܐܠܢ ܩܡ ܡܫܝܚܐ، ܐܚܢܝ ܗܠ ܐܕܝܘܡ ܗܘܠܗ ܟܣܠܢ. ܝܥܢܝ ܡܘܕܝ ܥܒܕ ܠܗ ܫܠܝܚܐ ܕܡܪܢ ܐܝܡܢ ܕܡܘܬܐ ܠܗ ܚܕ ܠܥܙܐ، ܘܡܘܬܐ ܠܗ ܒܐܘܢܓܠܝܘܢ، ܘܐܚܢܝ ܡܝܘܩܪܢ ܘܦܠܚ ܠܢ ܒܗ ܘܦܪܣ ܠܢ. ܠܐ ܝܠܗ ܬܪܝܨܬܐ، ܠܐ ܝܠܗ ܟܐܢܘܬܐ، ܠܐ ܝܠܗ ܫܪܪܐ، ܠܐ ܝܠܗ حقيقة تاريخية ܩܕ ܚܫܒܚ ܠܗ ܗܘ ܠܫܢܢ ܘܒܒܘ̈ܬܢ ܒܗܘ ܠܫܢܐ ܡܨܘܬܝ ܗܘܘ، ܘܐܠܦ ܒܝܬ ܡܢ ܣܘܪܝܐ ܡܘܬܝܐ ܠܗܘܢ ܡܢ ܦܝܢܝܩܝܐ، ܘܠܐ ܝܕܥܢ ܚܕܟܡܐ ܡܢܕܝܢ̈ܐ ܡܢ ܕܐܢܐ خزعبلات، ܟܠܗ ܦܝܫܐ ܝܠܗ ܐܡܝܪܐ ܢܝܫܐ ܣܝܣܝܐ ܘܬܘܕܝܬܢܝܐ. ܣܝܣܝܐ ܐܕܝܘܡ ܟܠܘܟܘܢ ܒܚܙܝܐ ܝܬܘܢ ܠܗ. ܬܘܕܝܬܢܝܐ ܒܕܪܐ ܕܚܡܫܐ، ܐܝܡܢ ܕܒܪܐ ܠܗ ܗܘ ܦܘܠܓܐ ܓܘܪܐ ܓܘ ܥܕܬܐ ܕܟܠܗ ܐܣܝܐ، ܐܢܛܝܘܟ ܘܕܐܘܪܫܠܡ، ܣܠܝܩ ܘܩܛܝܣܦܘܢ، ܘܩܣܛܢܛܝܢܝܐ، ܗܝܓܗ ܩܣܛܢܛܝܢܝܐ ܘܠܐ ܗܘܐ ܐܣܛܢܒܘܠ ܕܐܠܝܐ، ܡܥܪܒܐ ܕܦܘܪܬ، ܡܠܟܘܬܐ ܕܪ̈ܗܘܡܝܐ، ܡܕܢܚܐ ܕܦܘܪܬ، ܡܠܟܘܬܐ ܕܦܪ̈ܣܝܐ، ܥܕܬܐ ܦܠܐ ܠܗ ܥܠܬܐ ܬܘܕܝܬܢܝܐ، ܟܠ ܥܕܬܐ ܒܥܝܐ ܝܗܒܐ ܝܘܩܪܐ ܕܓܢܗ، ܘܝܗܒܐ تاريخ ܕܓܢܗ، ܘܝܗܒܐ ܩܕܪܐ ܕܓܢܗ ܓܘ تاريخ. ܐܢ ܕܡܥܪܒܐ ܘܐܢܝ ܐܡܦܪܛܘܪܘܬܐ ܕܝܢ ܡܫܝܚܝܬܐ ܕܪ̈ܗܘܡܝܐ، ܘܐܢ ܕܡܕܢܚܐ ܐܚܬܘܢ ܐܡܦܪܛܘܪܘܬܐ ܕܝܢ ܡܓܘܫܬܐ، مجوسية، ܦܪ̈ܣܝܐ. ܡܗܕܟ ܟܠ ܡܢܕܝ ܒܥܝ ܠܗ ܕܗܘܐ ܣܘܪܝܝܐ، ܘܐܗܐ ܠܐ ܝܠܗ ܫܪܪܐ. ܠܐ ܝܠܗ ܫܪܪܐ، ܕܐܢܐ ܡܢܕܝܢ̈ܐ ܕܐܡܝܪܝ ܠܘܟܘܢ ܒܩܕܝܡܘܬܐ، باختصار. ܚܕ ܡܢܕܝ ܐܚܪܢܐ ܫܩܠܚ. ܐܚܬܘܢ ܓܘ ܕܐܝܐ ܡܕܝܢܬܐ، ܠܫܢܘܟܘܢ ܦܪܝܫܐ ܝܠܗ ܡܢ ܠܫܢ̈ܐ ܐܚܪ̈ܢܐ ܕܝܘܪܘܦ. ܒܚܫܒܐ ܝܬܘܢ ܝܥܢܝ ܟܡܐ ܝܠܝܦܐ، ܟܡܐ ܡܠܦܢܐ ܝܢ ܐܬܐ، ܩܐ ܟܡܐ ܫܢ̈ܐ ܡܨܐ ܟܠܘܟܘܢ، ܠܐ ܗܪ ܐܚܬܘܢ، ܐܘܦ ܚܘܟܡܐ ܕܝܘܟܘܢ ܓܘ ܕܐܝܐ ܡܕܝܢܬܐ، ܩܢܐ ܠܗ ܘܡܘܪܝ ܠܗ ܓܘ ܡܘܚܗ ܩܕ ܐܘܐ ܠܫܢܘܟܘܢ ܣܘܝܕܝܐ ܠܐ ܚܫܚ، ܩܕ ܚܘܟܡܘܟܘܢ ܘܡܕܪܫܝܬܘܟܘܢ ܘܒܝܬ ܐܪ̈ܟܐ ܕܝܘܟܘܢ ܘܒܝܬ ܨܘܒܐ ܕܝܘܟܘܢ، ܟܠ ܡܫܚܠܦܝ ܠܫܢܐ، ܫܩܠܝ ܚܕ ܠܫܢܐ ܕܐ ܕܘܠܬܐ ܐܚܪܬܐ، ܢܪܘܝܓ، ܦܢܠܢܕ، ܕܢܡܪܟ، ܕܚܕܪ̈ܘܢܘܟܘܢ ܝܢ ܒܘܫ ܪܚܩܐ. ܟܡܐ ܥܕܢܐ ܒܥܝܐ ܘܩܡܘ؟ ܗܪ ܗܕܟܐ ܐܘܐ ܒܘܩܪܐ ܦܐܫ ܡܒܘܩܪܐ ܩܐ ܟܠܗ ܕܐܢܝ ܕܡܕܓܠܝ ܘܐܡܪܝ ܙܒܢܐ ܕܣܢܚܪܝܒ ܐܬܐ ܠܗ ܟܬܒ̈ܐ ܐܪܡܝ̈ܐ، ܫܒܝܩ ܠܢ ܠܫܢܐ ܐܬܘܪܝܐ، ܕܒܩ ܠܢ ܠܫܢܐ ܣܘܪܝܝܐ. ܠܐ ܬܕܟ. ܠܐ ܬܕܟ. ܟܠܗ ܐܢܐ ܣܝܣܐ ܝܠܗ ܘܥܠܬܐ ܬܘܕܝܬܢܝܐ. ܠܝܬ ܠܢ ܡܢ ܕܐܝ، ܕܪܚ ܠܫܢܐ. ܓܘ ܕܝܪܐ ܡܫܝܚܝܘܬܐ، ܢܦܝܠ ܠܗ ܚܘܬ ܬܪܬܝ ܡܠܟܘ̈ܬܐ، ܬܠܬܐ ܡܠܟܘ̈ܬܐ، ܐܪܒܥܐ ܡܠܟܘ̈ܬܐ، ܠܐ ܡܫܝܚܝ̈ܐ ܓܘ ܐܬܪܢ ܐܚܢܝ. ܠܐ ܓܘ ܟܠܗ ܐܬܪ̈ܘܬܐ ܕܕܘܢܝܐ. ܓܘ ܐܬܪܢ. ܐܬܐ ܠܗ ܡܫܝܚܝܘܬܐ ܐܠܢ، ܘܣܣܢܝ̈ܐ ܘܬܘܕܝܬܐ ܕܝܢ ܡܓܘܫܝܬܐ ܣܓܕܢ̈ܐ ܕܢܘܪܐ، ܐܢܝ ܚܟܡܐ ܠܐܬܪܢ. ܘܒܬܪ ܡܢܗ ܐܬܐ ܠܗ ܐܡܘܝ̈ܐ، أمويين ܩܪܚ ܠܗ ܒܥܪܒܝ، ܘܥܒܣܝ̈ܐ، ܘܐܬܐ ܠܗ ܚܕܟܡܐ ܕܘܠܝܬ̈ܐ، ܬܬܪ ܘܡܓܘܠ ܘܣܠܓܩܐ ܘܐܩܘܝܢܠܘ ܘܩܪܩܘܝܢܠܘ ܘتاريخ ܒܣܩܐ ܝܠܗ، ܘܐܬܐ ܠܗ ܥܘܬܡܢܝ̈ܐ، ܒܬܪ ܥܘܬܡܢܝ̈ܐ ܐܬܐ ܠܗ ܐܢܓܠܣܢܝ̈ܐ، ܘܚܪܬܐ ܐܬܐ ܠܗ ܡܠܟܐ ܠܝܛܐ، هاشمي فيصل الأول، ܘܗܠ ܐܕܝܘܡ. ܝܥܢܝ ܡܢ ܕܗܘ ܝܘܡܐ ܕܝܬܝܒ ܠܗ ܟܘܪܣܝ ܓܘ ܣܠܝܩ ܘܩܛܝܣܦܘܢ. ܘܩܕܡ ܡܢܗ، ܐܚܢܢ ܥܕܬܐ ܕܝܢ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܟܠܗ ܦܥܘܐ ܦܝܫ ܠܗ ܡܫܘܬܐܣܬܐ ܓܘ ܐܪܒܝܠ. ܐܪܒܥܝܠܘ. ܒܝܬ ܐܪܒܥܝܠܘ ܠܐ ܗܘܐ ܬܠܝܚܬܐ ܘܠܐ ܗܘܐ ܡܘܩܕܬܐ ܐܝܡܢ ܦܝܫ ܠܗ ܬܠܝܚܐ ܘܡܘܩܕܐ ܐܪܫܟܝܬܐ ܕܐܬܘܪ، ܐܢ ܐܪܒܥܐ ܐܚܪ̈ܢܐ، ܢܝܢܘܐ ܘܟܠܚܘ ܘܕܘܪܫܪܘܟܝܢ ܘܐܫܘܪ. ܐܢܐ ܐܪܒܥܐ ܦܝܫ ܠܗ ܬܠܝܚܐ ܘܣܠܝܒܐ، ܐܝܢ ܠܐ ܡܘܩܕܐ ܠܗ. ܗܠ ܐܕܝܐ ܛܫܝܐ ܝܠܗ ܐܘܐ ܪܙܐ، ܒܝܬ ܐܪܒܥܝܠܘ ܗܠ ܐܕܝܐ ܠܐ ܝܠܗ ܦܬܝܚܬܐ. ܣܒܒ ܗܘܝܬܐ ܝܠܗ ܣܟܝܢܬܐ، ܠܐ ܝܠܗ ܡܨܝܐ ܒܨܘܝܐ، ܐܬܪ̈ܝܐ، ܐܢ أثريين، ܩܕ ܚܦܪܝ، ܩܕ ܡܦܠܛܝ، ܩܕ ܝܕܥܝ ܠܗ ܐܘܐ ܪܙܐ. ܐܢܐ ܐܪܒܥܐ ܡܕܝܢܬ̈ܐ ܢܦܠ ܠܗ، ܡܫܝܚܝܘܬܐ ܥܒܝܪܐ ܒܩܠܘܠܘܬܐ ܓܘ ܐܬܘܪ̈ܝܐ، ܬܪܬܝ ܥܠܬ̈ܐ. ܥܠܬܐ ܩܕܡܝܬܐ، ܐܬܘܪ̈ܝܐ ܝܗܘܐ ܚܕ ܥܡܐ ܡܪܕܢܐ، ܚܕ ܥܡܐ ܝܠܝܦܐ ܪܒܐ ܡܛܘܪܐ، ܐܝܡܢ ܕܘܩܬ ܠܗ ܒܥܡܐ ܕܦܪ̈ܣܝܐ. ܦܪ̈ܣܝܐ ܝܗܘܐ ܚܕ ܥܡܐ ܒܪܒܪܝܐ، ܚܕ ܥܡܐ ܕܐܡܪܚ ܠܗ بدو. ܐܬܐ ܠܗ ܠܐ ܚܝܠܐ، ܐܢܝ ܘܐܢܐ ܟܠܕܝ̈ܐ، ܚܕܟܡܐ ܫܒܛ̈ܐ، قبائل بدوية من يمن، ܡܚܐ ܠܗ ܠܚܕܕܐ. ܟܠ ܙܒܢܐ ܡܪܕܘܬܐ ܡܢܦܠܝ ܠܗ ܐܢܫ̈ܐ ܒܘܫ ܒܨܘܪ̈ܐ ܡܢܗ ܕܝܗ ܒܡܪܕܘܬܐ. ܟܠ ܙܒܢܐ ܐܝܬ ܚܝܠܐ، ܝܥܢܝ، ܐܘ ܐܡܪܝ ܠܗ ܒܥܪܒܝ سقوط الحضارة. ܐܝܬ ܠܗ ܡܪܕܘܬܐ، ܡܪܕܘܬܐ ܠܐ ܡܢܦܠܝ ܠܗ ܐܢܫ̈ܐ ܡܘܪܕܢܐ. ܡܢܦܠܝ ܠܗ ܐܢܫ̈ܐ ܕܝܠܗ ܡܪܕܘܬܐ ܒܘܫ ܟܘܦܬܐ. ܟܠܕܝ̈ܐ من يمن، ܢܒܘܦܘܠܣܪ ܘܢܒܘܟܘܕܢܨܪ ܘܐܢܝ ܝܠܘܢ̈ܐ، ܘܐܢܐ ܡܕܝ̈ܐ ܥܝܠܡܝ̈ܐ ܡܢ ܡܕܢܚܐ، ܐܦ ܐܢܝ ܐܝܟ ܒܕܘܝ̈ܐ، ܡܚܐ ܠܗ ܠܐܗܐ ܐܡܦܪܛܘܪܘܬܐ ܡܘܠܦܐ ܠܗ، ܡܘܢܦܠܐ ܠܗ. ܡܘܕܝ ܢܝܫܢ ܕܐܡܪܚ ܦܪ̈ܣܝܐ ܝܗܘܘ ܒܕܘܝ̈ܐ ܘܪܒܐ ܡܪܕܘܬܐ ܒܘܫ ܟܘܦܬܐ؟ ܦܪ̈ܣܝܐ ܐܚܬܘܢ ܪܒܐ ܨܦܝܝ ܝܕܥܝܬܘܢ، ܗܠ ܐܕܝܘܡ ܠܝܬ ܠܗ ܐܬܘܬܐ ܕܓܢܗ. ܐܬܘܬܐ ܕܓܢܗ ܦܪ̈ܣܝܐ ܗܠ ܐܕܝܘܡ ܠܝܬ ܠܗ، ܟܕ ܐܢܐ 2000 ܫܢ̈ܐ ܘ600 ܫܢ̈ܐ ܩܕܡ ܕܗܝܓܗ، ܩܕܡ ܡܫܝܚܐ، ܐܝܬ ܗܘܐ ܠܗ ܐܡܦܪܛܘܪܘܬܐ ܐܚܡܝܢܝܐ، ܒܠܫܢܐ ܕܐܢܓܠܝܙܝ ܐܡܪܝ ܠܗ Achaemenids، ܠܐ ܝܕܥܢ ܐܢܐ ܐܢܓܠܝܙܝ ܪܒܐ ܪܒܐ. ܗܐ، ܐܬܘܬܐ ܩܕܡܝܐ ܫܩܝܠܐ ܝܠܗ ܐܬܘܬܐ ܨܨܝܐ ܡܢܢ ܒܙܒܢܐ ܕܣܪܓܘܢ ܐܟܕܝܐ، ܘܠܐ ܒܣ ܐܝ، ܘܒܢܝ ܠܗ ܡܕܝܢܬܐ، ܐܝ ܡܕܝܢܬܐ ܕܫܘܫ، ܣܘܣܐ، مدينة سوس، ܫܘܫ ܘܕܝܙܦܘܠ ܫܡܝܥܐ ܝܬܘܢ ܠܗ ܒܝܘܡܢ̈ܐ ܕܦܠܫܐ، ܐܝ ܡܕܝܢܬܐ ܒܢܝ ܠܗ ܣܪܓܘܢ ܐܟܕܝܐ. ܡܐܪ̈ܚܢܐ ܒܐܡܪܐ ܝܢܐ ܡܣܟܢܐ ܣܪܓܘܢ، ܠܐ ܝܕܥ ܗܘܐ ܕܩܝܡܝ ܓܘ ܕܐܝܐ ܡܕܝܢܬܐ ܡܢܦܠܝ ܠܗ ܐܡܦܪܛܘܪܘܬܐ ܕܝܗ. ܣܪܓܘܢ ܐܟܕܝ، ܡܕܝܢܬܐ ܕܝܗ، ܦܝܫܬܐ ܝܠܗ ܡܘܢܦܠܬܐ ܒܥܝܠܡܝ̈ܐ ܐܢܝ ܕܝܗܘܘ ܒܢܝܐ ܠܗ ܐܝ ܡܕܝܢܬܐ ܠܐ ܐܪܫܟܝܬܐ. ܒܚܠܛܐ. ܬܪܝ ܡܕܝܢܬ̈ܐ ܒܢܐ ܠܗ، ܡܘܕܝ ܣܘܣܐ ܘܡܘܕܝ ܝܠܗ ܡܕܝܢܬܐ ܐܚܪܬܐ؟ ܕܝܙܦܘܠ ܗܝ ܩܘܪܒܐ ܕܝܗ، ܠܐ ܪܝܓܐ ܝܠܗ. ܫܘܫ، ܐܡܪܝ ܠܗ ܫܘܫ ܘܕܝܙܦܘܠ. ܫܩܠ ܠܗ ܨܨܝܐ. ܓܗܐ ܩܕܡܝܬܐ. ܓܗܐ ܕܬܪܬܝ ܒܙܒܢܐ ܕܦܪ̈ܣܝܐ، ܣܣܢܝ̈ܐ، ܚܕ ܡܬܚܐ ܙܥܘܪܐ ܩܕܡ ܡܫܝܚܐ، ܘܚܪܬܐ ܩܐ 619 ܫܢ̈ܐ ܒܬܪ ܡܫܝܚܐ، ܗܠ ܐܝܓܗ ܐܬܐ ܠܗ خالد بن الوليد ܛܪܝܕܝ ܠܗ ܘܫܩܠ ܠܗ ܡܢܗ مدائن، ܐܝ ܕܐܡܪܝ ܠܗ ܛܒܩ ܟܣܪܐ. ܐܢܝ ܫܩܠ ܠܗ ܐܠܦ ܒܝܬ ܕܝܢ. ܐܝ ܐܠܦ ܒܝܬ ܕܝܢ ܕܝ ܚܠܕܝܐ ܕܪܫܐ ܐܠܗ. ܘܓܗܐ ܕܬܠܬ، ܐܝܓܗ ܐܬܐ ܠܗ ܡܫܠܡܢܘܬܐ، ܫܩܠ ܠܗ ܡܘܕܝ؟ ܫܩܠ ܠܗ ܚܕܐ ܓܗܐ ܐܚܪܬܐ ܐܠܦ ܒܝܬ ܕܥܪܒܝܐ، ܐܦ ܐܝ ܕܝܠܗ أصل ܕܝܗ ܗܪ ܕܝܢ، من منطقة نبط، من منطقة أنبار، أستاذ ܡܪܬܢ ܒܘܫ ܝܕܥ ܕܐܝܐ نقطة، ܐܢܝ ܡܢ أنبار ܙܝܠ ܠܗ ܚܕܟܡܐ ܐܢܫ̈ܐ ܘܢܘܒܠ ܠܗ ܐܬܘܬܐ ܕܠܐ جزيرة، ܕܠܐ يثرب، ܕܠܐ ܕܘܟܢ̈ܐ ܡܘܬܒܝ ܠܗ ܟܬܘܬܐ. ܘܡܐ ܐܢܐ ܐܚܪܢܐ ܟܠܕܝ̈ܐ، ܐܢܝ ܗܪ ܝܗܘܘ ܒܕܘܝ̈ܐ، ܠܐ ܝܬܝܒ ܠܗ ܓܘ ܐܬܪܐ. ܝܥܢܝ ܐܬܪܐ ܐܝܓܗ ܕܐܬܐ ܚܕ ܕܘܠܬܐ ܘܫܩܠܐ ܠܗ ܚܕ ܐܬܪܐ ܝܬܒܐ ܓܘܗ ܒܢܝܐ ܠܗ. ܐܢܐ ܡܕܝ̈ܐ ܣܠܝܒ ܠܗ ܘܢܗܝܒ ܠܗ ܘܙܝܠ ܠܗ. ܘܟܠܕܝ̈ܐ ܐܢܝ ܩܝܡ ܠܗ ܓܘܗ ܗܘ ܡܠܟܐ ܕܫܝܐ ܝܠܗ ܪܒܐ 43 ܫܢ̈ܐ ܢܒܘܟܘܕܢܨܪ ܒܪܘܢܐ ܕܢܒܘܠܣܪ. ܡܢ ܕܐܢ 43 ܫܢ̈ܐ، 18 ܗܠ 19 ܫܢ̈ܐ، ܗܠ 20 ܫܢ̈ܐ، ܩܕܐ ܠܗ، ܡܘܪܝ ܠܗ ܡܢ ܙܒܢܐ ܕܝܗ، ܡܢ ܚܘܟܡܐ ܕܝܗ، ܡܢ ܡܠܟܘܬܐ ܕܝܗ، ܒܣ ܡܢ ܚܘܣܪܐ ܐܘܪܫܠܡ. ܗܠ ܐܝܓܗ ܕܡܘܩܕܐ ܠܗ ܐܘܪܫܠܡ ܘܥܒܕ ܠܗ سبيل بابلي، ܫܡܝܥܐ ܝܬܘܢ ܠܗ، ܫܒܐ ܒܒܠܐ. ܬܠܐ ܡܘ؟ ܣܒܒ ܐܘ ܐܢܫܐ ܓܘ ܡܘܚܐ ܕܝܗ ܝܠܗ ܒܕܘܝܐ، ܝܠܗ ܣܠܘܒܐ ܘܢܗܘܒܐ. ܫܡܝܥܐ ܝܠܗ ܗܝܟܠܐ ܕܡܠܟܐ ܫܠܝܡܘܢ ܡܠܝܐ ܝܠܗ ܕܗܒܐ ܘܩܨܕܝܪ ܘفضة ܘܐܡܢ̈ܐ ܕܣܐܡܐ ܘܐܡܢ̈ܐ ܕܕܗܒܐ ܘܠܐ ܟܬܝܒܐ ܝܢܐ ܟܠܗ ܓܘ ܒܪܝܬܐ ܓܘ ܐܘܪܝܬܐ، ܒܠܟܐ ܪܒܐ ܡܢ ܩܪܝܬܐ ܝܕܥܝܬܘܢ ܠܗ. ܐܘ ܒܕܘܝܐ ܝܠܗ. ܠܐ ܝܠܗ ܟܣܠܗ ܕܝܗ ܩܕ ܥܒܕ ܡܠܟܘܬܐ ܘܒܢܐ ܐܬܪܐ ܘܥܒܕ ܬܪܡܝܬܐ ܕܡܫܬܘܝܐ ܘܙܪܘܥܬܐ ܘܚܦܪܐ ܘܡܕܝܢܬܐ ܘܡܕܪܫܝܬܐ، ܠܐ، ܒܫܩܠ ܘܒܥܪܩ. ܙܝܠ ܠܗ ܡܠܟܘܬܐ، ܚܕܐ ܓܗܐ ܐܚܪܬܐ ܡܚܐ ܠܗ ܠܐܗܐ ܣܣܢܝ̈ܐ، ܡܘܢܦܠܝ ܠܗ، كورش بن قمبيز. ܗܠ ܐܕܝܐ ܓܘ ܕܘܟܬܐ ܕܐܬܪܐ ܕܒܒܠ، ܐܕܝܐ، ܐܝܬ ܚܕܐ ܡܬܐ ܙܥܘܪܬܐ، ܒܠܫܢܐ ܕܥܪܒܝܐ ܩܪܝ ܠܗ كوريش، قرية كوريش. ܫܡܐ ܕܟܘܪܫ ܝܠܗ، كورش بن قمبيز، ܐܘ ܠܐ ܝܕܥܢ ܐܘ ܫܡܐ ܕܟܘܪܫ ܩܡܘܕܝ ܝܠܗ ܐܬܝܐ ܠܘܟܘܢ أستاذ ܡܪܬܢ. ܩܒܠ ܡܫܝܚܝܘܬܐ ܐܡܝܪܝ ܠܘܟܘܢ، ܥܕܬܐ ܓܘ ܡܕܢܚܐ ܦܝܫܠܗ 40 ܫܢܘ̈ܬܐ. ܘܚܕ ܐܚܪܢܐ ܦܝܫܠܗ ܝܗܒܐ ܐܠܗ ܐܝܩܪܐ ܕܠܚܡܫ، ܝܥܢܝ ܚܡܫܐ ܦܛܪܝܪ̈ܟܐ. ܚܡܫܐ ܦܛܪܝܪ̈ܟܐ ܐܝܬ ܗܘܐ ܡܕܢܚܐ ܕܝܡܐ ܡܨܥܝܬܐ ܡܢ ܩܕܡ ܕܐܬܝ ܗܘܘ ܡܫܠܡܢ̈ܐ. ܘܓܢܝ ܝܘܡܐ ܕܦܘܪܬ ܝܗܘܐ ܐܡܦܪܛܘܪܘܬܐ ܕܪ̈ܗܘܡܝܐ، ܘܠܡܕܢܚܐ ܝܗܘܐ ܐܡܦܪܛܘܪܘܬܐ ܕܦܪ̈ܣܝܐ، ܘܦܘܪܬ ܝܗܘܐ ܬܚܘܡܐ ܦܨܘܠܐ ܒܝܠ ܠܡܥܪܒܐ ܘܠܡܕܢܚܐ. ܡܢ ܕܐܟܐ ܥܕܬܐ ܐܚܢܢ ܫܩܠ ܠܗ ܫܡܐ ܕܡܕܢܚܐ. ܘܠܐ ܩܡܘܕܝ ܐܚܢܢ ܩܪܝܐ ܡܕܢܚܐ؟ ܟܠܗ ܐܢܐ ܐܬܪ̈ܘܬܐ ܡܢ ܕܓܠܐ ܘܦܪܬ ܘܕܐܙܠܬ ܗܠ ܡܪܙܐ ܕܕܘܢܝܐ ܟܠܗ ܡܕܢܚܐ ܝܠܗ. ܐܚܢܝ ܦܝܫ ܠܢ ܩܪܝܐ ܡܕܢܚܐ، ܡܕܢܚܐ ܕܦܪܬ. ܦܪܬ ܝܗܘܐ ܚܕ ܬܚܘܡܐ ܣܘܝܣܝܐ، ܐܩܢܘܡܝܐ، ܪܢܝܐ، ܡܫܝܚܝܐ، ܬܝܓܘܪܬܝܐ، ܒܝܢ ܬܪܬܝ ܕܘܠܝܬ̈ܐ، ܬܪܬܝ ܐܡܦܪܛܘܪ̈ܝܬܐ، ܦܠܫܐ ܡܢ ܚܕܕܐ، ܡܢ ܬܡܐ ܐܬܐ ܠܗ ܫܡܐ ܕܡܕܢܚܐ، ܘܫܡܐ. ܐܚܢܢ ܩܪܐ ܠܢ ܩܐ ܕܐܢܝ ܥܕܬܐ ܡܪܘܝܬܐ، ܐܢܝ ܩܪܐ ܠܗ ܩܐܢ ܥܕܬܐ ܡܕܢܚܝܬܐ. ܩܡ ܕܐܬܝ ܗܘܘ ܡܫܠܡܢ̈ܐ، ܐܝܬ ܗܘܐ ܐܪܒܥܐ ܦܛܪܝܪ̈ܟܐ ܪ̈ܘܫܡܝܐ ܓܘ ܡܕܢܚܐ، ܘܗܘ ܕܚܡܫܐ، ܗܘ ܕܐܝܩܪܐ ܕܠܐ ܡܕܝܢܬܐ ܕܩܘܕܫܐ ܐܘܪܫܠܡ ܝܗܘܐ ܠܗ. ܦܛܪܝܪܟܘܬܐ ܩܕܡܝܬܐ ܓܘ ܡܕܢܚܐ ܝܗܘܐ ܕܣܠܝܩ ܩܛܝܣܦܘܢ، ܘܕܬܪܬܝ ܕܐܢܛܝܘܟ، ܘܕܬܠܬ ܕܐܣܟܢܕܪܝܐ، ܘܕܐܪܒܥܐ ܬܓܐ ܕܐܡܦܪܛܘܪܘܬܐ ܕܐܣܛܢܒܘܠ، ܗܝܓܗ قسطنطينية. ܘܕܚܡܫ ܐܘܪܫܠܡ، ܒܒܘ̈ܬܐ ܝܗܒ ܠܗ ܐܡܝܪܗ ܐܘܪܫܠܡ ܡܕܝܢܬܐ ܕܡܪܢ ܝܠܗ، ܡܕܝܢܬܐ ܕܫܠܝܚ̈ܐ ܝܠܗ، ܡܕܝܢܬܐ ܕܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ ܝܠܗ، ܚܫܝܚܬܐ ܝܠܗ ܕܗܘܐ ܠܗ ܦܛܪܝܪܟܐ. ܐܬܐ ܠܗ ܡܫܠܡܢ̈ܐ، ܓܘ ܡܬܚܐ ܕ30 ܫܢ̈ܐ ܐܪܒܥܐ ܟܘܪ̈ܣܘܬܐ ܕܦܛܪܝܪܟܐ ܡܘܦܪܚܝ ܠܗ. ܘܩܕܡܝܐ ܕܢܦܠ ܠܗ ܗܘ ܕܣܠܝܩ ܩܛܝܣܦܘܢ ܗܘ ܕܝܢ. ܣܒܒ ܐܝ ܒܘܫ ܩܘܪܒܐ ܗܘܐ ܓܙܪܬܐ ܕܥܪ̈ܒܝܐ، ܩܕܡܝܐ ܐܬܐ ܠܗ ܡܛܐ ܠܗ ܐܠܢܝ، ܩܡ ܡܪܡܝ ܠܗ. ܘܚܪܬܐ ܙܝܠ ܠܗ ܠܐܢܛܝܘܟ ܘܙܝܠ ܠܗ ܠܐܘܪܫܠܡ ܘܡܛܐ ܠܗ ܗܠ ܓܪܒܝܐ ܕܐܦܪܝܩܝܐ ܘܐܣܟܢܕܪܝܐ، ܐܦ ܗܘ ܡܘܪܡ ܠܗ. ܦܝܫ ܠܗ ܚܕ ܟܘܪܣܝ ܗܠ ܕܪܐ ܕ13، 14. ܟܘܪܣܝ ܕܩܘܣܛܢܛܝܢܝܐ. ܟܘܪܣܝ ܕܩܘܣܛܢܛܝܢܝܐ ܝܗܘܐ بالنسبة ܠܟܘܪܣܝ ܕܪܘܡܐ، ܐܢܐ ܚܡܫܐ ܐܡܝܪܝ ܓܘ ܡܕܢܚܐ، ܠܐ ܗܘ ܕܪܘܡܐ، ܕܪܘܡܐ ܕܐܫܬܐ. بالنسبة ܠܟܘܪܣܝ ܕܪܘܡܐ، ܐܘܐ ܝܠܗ ܗܪܛܝܩܐ ܘܝܠܗ ܡܕܢܚܐ، ܘܡܕܢܚܐ ܠܐ ܒܪܝܬ ܗܘܝܐ ܒܘܫ ܡܢ ܠܩܕܡܐ ܡܢ ܡܥܪܒܐ، ܘܪܘܡܐ ܝܡܐ ܕܕܘܢܝܐ، ܘܪܘܡܐ ܦܦܐ ܕܪܘܡܐ، ܘܡܢ ܕܐܢܝ ܡܢܕܝܢ̈ܐ ܒܚܙܝܬܘܢ ܡܢ ܓܘܢܚ̈ܐ، جرائم، ܦܝܫ ܠܗ ܥܒܝܕܐ، ܘܡܘܬܒܐ ܗܘܐ ܡܠܟܐ ܩܘܣܛܢܛܝܢܘܣ ܕ15، ܚܕܟܡܐ ܓܝܣܝ̈ܐ ܡܢܗ ܒܦܠܫܐ ܕܪܩܘܒܠ ܥܘܬܡܢܝ̈ܐ، ܕܪܩܘܒܠ محمد الرابع، ܐܡܪܝ ܠܗ محمد الفاتح. ܦܠܫܐ ܕܪܩܘܒܠ ܓܡܝ̈ܐ ܦܠܛܐ ܗܘܐ ܡܢ ܦܪܢܣܐ ܘܡܢ جنوب إيطاليا، ܡܘܛܥܢ̈ܐ ܕܗܒܐ ܘܡܐܟܘܠܬܐ ܘܟܟܐ ܘܙܘܙܐ ܘܣܢܕܬܐ ܩܐ ܬܘܪܟܝܐ ܩܕ ܡܢܦܠܝ ܠܗ ܐܘܐ ܟܘܪܣܝ ܐܚܪܝܐ ܕܡܫܝܚܝܘܬܐ ܓܘ ܡܕܢܚܐ. ܐܢܐ ܫܘܠܢ̈ܐ ܬܘܕܝܬܢܝ̈ܐ ܝܠܗ. ܐܝܢܐ ܐܢܐ ܟܠܗ ܐܝܬ ܠܗ ܐܣܘܪ̈ܐ ܗܪ ܐܒܢ ܣܒܒ ܐܦ ܐܚܢܝ ܝܘܚ ܚܕ ܡܢܬܐ ܡܢ ܕܗܝ ܡܕܢܚܐ. ܚܘܬ ܚܘܟܡܐ ܕܥܪ̈ܒܝܐ ܐܝܬ ܠܗ ܚܕ ܢܡܘܣܐ، ܐܝܬ ܠܗ قانون، ܐܝܬ ܠܗ ܝܥܢܝ شريعة ܡܗܝܡܢܝ، إنه داخل الدولة الإسلامية ممنوع ܝܠܗ ܡܫܚܕܬܐ ܒܬܘܕܝܬ̈ܐ ܐܚܪ̈ܢܐ. ܠܐ ܒܪܝܐ ܐܗܐ ܕܘܟܬܐ ܕܐܝܬ ܕܘܠܬܐ ܡܫܠܡܢܝܬܐ ܚܕ ܐܢܫܐ ܡܫܚܠܦ ܠܗ ܕܝܢܐ ܕܝܗ، ܦܐܫ ܡܫܝܚܝܐ، ܦܐܫ ܝܗܘܕܝܐ، ܦܐܫ ܚܕ ܡܢܕܝ. ممنوع. ܐܝܢܐ ܡܫܠܡܢ̈ܐ ܓܘ ܒܓܕܕ ܫܩܝܠ ܠܗ ܦܘܣܩܢܐ ܘܩܒܝܠ ܠܗ ܘܡܚܘܦܛ ܠܗ، ܝܥܢܝ ܝܗܒ ܠܗ تشجيع ܕܠܐ ܪܒܢ̈ܐ ܘܪܒܢܝܬ̈ܐ ܘܐܦܣܩܘܦ̈ܐ ܘܡܛܪ̈ܢܐ ܕܥܕܬܐ ܕܡܕܢܚܐ ܕܣܒܘܬܘܟܘܢ، ܩܕ ܐܙܠܝ ܠܡܕܢܚܐ، ܠܒܪ ܡܢ ܬܚܘܡܐ ܕܐܡܦܪܛܘܪܘܬܐ ܥܒܣܝܬܐ، ܬܡܐ ܟܡܐ ܕܡܨܐ ܡܫܚܕܝ ܘܡܝܬܐ ܥܡܗ ܠܡܫܝܚܝܘܬܐ ܠܝܬ ܚܘܙܓܕܐ. ܩܡܘ؟ ܣܒܒ ܐܢܝ ܐܡܝܪܗ ܡܠܦܢ̈ܐ ܕܐܣܠܡܘܬܐ ܒܕܐܢܐ ܐܡܝܪܗ، ܐܢܐ ܐܢܫ̈ܐ ܚܕ ܡܢܕܝ ܝܠܗ. ܐܢ ܦܝܫܝ ܡܫܝܚܝ̈ܐ ܡܢ أهل الكتاب، ܒܨܦܝܝ ܝܠܗ ܡܓܕ ܕܗܘܐ ܠܚܢܦܘܬܐ. ܘܒܠܟܐ ܕܐܦ ܐܝܬ ܗܘܐ ܒܗ أسباب ܐܚܪ̈ܢܐ، ܝܥܢܝ ܐܢ ܩܪܐ ܐܢܫܐ تاريخ ܘܡܬܒ ميكروسكوب ܘܚܝܪ ܠܗ، ܐܝܬ ܗܘܐ ܠܗ أسباب ܐܚܪ̈ܢܐ. ܣܒܒ ܐܝܓܗ ܦܠܓܐ ܕܐܢܫ̈ܐ ܕܝܢ ܡܫܕܪܝ ܠܗ ܠܡܕܢܚܐ ܫܘܠܐ ܕܫܠܝܚܘܬܐ، ܡܢܝܢܐ ܠܐܟܐ ܒܨܪܐ ܝܠܗ، ܐܝ ܕܐܗܐ ܒܘܫ ܩܘܝܐ ܝܠܗ ܓܘ ܫܘܠܛܢܘܬܐ، ܒܘܫ ܩܘܝܐ ܝܠܗ ܓܘ ܓܪܡܢ، ܓܘ ܡܢܕܝܢ، ܓܘ ܡܠܟܐ ܕܐܝܬܠܢ. ܐܝ ܗܕܟܐ ܗܘܐ. ܐܘܐ ܝܗܘܐ ܣܒܒ ܩܕܡܝܐ ܕܦܪܝܣ ܠܗ ܠܫܢܐ ܣܘܪܝܝܐ، ܠܐ ܐܬܘܪܝܐ. ܠܫܢܐ ܣܘܪܝܝܐ ܘܟܬܝܒܘܬܐ ܣܘܪܝܝܬܐ ܙܝܠܗ ܡܢ ܕܐܢܝ ܫܠܝܚ̈ܐ ܠܟܠܗ ܡܕܢܚܐ. ܘܡܢ ܬܡܐ ܚܙܝܐ ܝܘܚ ܐܕܝܘܡ ܫܘܦܦ̈ܐ ܘܐܬܪ̈ܐ ܘܟܬܝܒܝܬ̈ܐ ܘܥܘܡܪ̈ܐ ܘܥܕܬ̈ܐ ܒܫܡܥܐ ܝܬܘܢ ܟܠ ܚܕ ܥܕܢܐ ܓܘ ܪܘܣܝܐ، ܓܘ ܣܝܒܝܪܝܐ، ܓܘ ܨܝܢ، ܓܘ ܝܦܢ، ܦܝܫܐ ܝܠܗ ܡܘܫܟܚܐ. ܐܢܐ ܝܠܗ ܟܠܗ ܦܠܛܐ، تحصيل حاصل ܕܐܝ عملية. ܐܘܐ ܣܘܪܝܝܐ ܐܝܢܝ ܡܛܘܪ ܠܗ ܘܡܡܛܐ ܠܗ ܗܠ ܬܡܐ؟ ܚܝܚܐ ܬܪ ܒܒܘܬܘܟ. ܣܘܪܝܝܐ ܓܗ ܐܬܐ ܠܗ ܬܡܐ ܚܕ ܠܥܙܐ ܕܘܟܬܢܝܐ ܒܣܪܘܒܪ، ܒܠܟܐ ܚܕ ܡܢܕܝ ܪܒܐ ܒܨܘܪܐ ܗܘܐ. ܠܐ ܝܗܘܐ ܗܘ ܠܫܢܐ ܕܒܥܝ ܡܚܫܒܝ ܠܗ، ܟܠܐ ܠܗ ܚܕ ܐܝܬ ܠܗ ܕܩܢܐ ܘܚܕ ܠܝܬ ܠܗ ܕܩܢܐ ܘܒܟܬܒܐ ܩܡ ܡܠܟܐ ܕܐܬܘܪ، ܐܘ ܕܐܝܬ ܠܗ ܕܩܢܐ ܐܬܘܪܝܐ ܝܠܗ، ܘܐܘ ܕܠܝܬ ܠܗ ܕܩܢܐ ܐܪܡܝ ܝܠܗ، ܐܢܐ ܟܠܗ ܝܠܗ خزعبلات. ܟܠܗ ܠܐ ܝܠܗ ܡܘܙܒܛܐ ܝܘܠܦܢܐ ܝܠܗ، ܠܐ ܕܘܓܐ ܝܠܗ. خزعبلات ܝܠܗ والأسباب ܝܠܗ. ܐܡܝܪܐ ܠܝ ܠܘܟܘܢ ܩܡ ܥܕܢܐ ܠܐ ܕܥܪܢ. ܩܕ ܢܒܠܝ ܒܒܘ̈ܬܢ ܐܝܐ ܡܫܝܚܝܘܬܐ ܠܡܕܢܚܐ، ܟܬܝܒ ܠܗ ܒܟܬܒܐ ܘܒܣܝܡܐ، ܚܕ ܟܬܝܒ ܠܗ ܚܘܕܪܐ، ܘܚܕ ܟܬܝܒ ܠܗ ܡܙܡܘܪܐ، ܘܐܚܪܢܐ ܟܬܝܒ ܠܗ ܒܡܬܪ، ܘܐܚܪܢܐ ܟܬܝܒ ܠܗ ܩܪܝܢܐ، ܫܠܝܚܐ، ܐܘܢܓܠܝܘܢ، ܫܡܫ̈ܐ ܙܥܘܪ̈ܐ ܛܢܢ̈ܐ، ܛܢܐ ܟܬܒܐ ܚܨܐ ܢܦܝܠ ܠܗ ܓܕܢܐ ܒܪܝܬܐ ܡܡܛܐ ܠܗ ܠܫܢܐ ܗܡܪܙܐ. ܐܝܬܠܢ ܫܡܢ̈ܐ، ܡܢܝܢܐ ܕܐܢܫ̈ܐ ܕܟܬܝܒ ܠܗ ܒܠܫܢܐ ܣܘܪܝܝܐ، ܒܢܘܢ̈ܐ ܕܥܕܬܐ ܕܡܕܢܚܐ ܕܝܘܟܘܢ، ܘܗܪ ܗܕܟ ܐܝܬܠܢ ܫܡܢ̈ܐ ܕܐܢܝ ܕܟܬܝܒ ܠܗ ܒܠܫܢܐ ܣܘܪܝܝܐ، ܒܢܘܢ̈ܐ ܕܥܕܬܐ ܕܡܥܪܒܐ، ܥܕܬܐ ܣܘܪܝܝܬܐ. ܐܢ ܕܟܬܝܒ ܠܗ ܒܠܫܢܐ ܣܘܪܝܝܐ، ܒܢܘܢ̈ܐ ܕܥܕܬܐ ܕܡܕܢܚܐ، بين قوسين ܦܝܫܝ ܩܪܝܐ ܢܣܛܘܪ̈ܢܝܐ، ܡܢܝܢܐ ܡܛܝܐ ܝܠܗ ܗܠ 770، 780 ܫܡܢ̈ܐ. ܟܬܝܒܐ ܝܠܗ ܐܝܬ، ܟܠ ܡܢܘܟܘܢ ܕܒܥܝ ܛܥܝ ܡܨܚ ܐܡܪܚ ܠܗ ܗܝܟܠܐ. ܐܢ ܕܟܬܝܒ ܠܗ ܒܢܘܢ̈ܐ ܕܥܕܬܐ ܕܡܥܪܒܐ، ܐܝܐ ܕܩܪܐ ܠܗ ܓܢܗ ܣܘܪܝܢ، ܣܘܪܝܢ كاثوليك، 230 ܗܠ 240 ܐܢܫ̈ܐ ܝܠܗ. ܒܣ ܐܢܝ ܡܛܘܪܐ ܠܫܢܐ ܣܘܪܝܝܐ، ܐܢܝ ܝܢܐ ܒܕܐ ܩܡܐ. ܥܕܬܐ ܕܡܕܢܚܐ، بين قوسين ܐܬܘܪܝܐ، ܝܢ ܥܕܬܐ ܕܡܥܪܒܐ، بين قوسين ܣܘܪܝܝܐ. ܐܢܝ ܦܝܚܐ ܒܙܘܕܐ، ܐܦ ܝܕܥ ܠܘܟܘܢ. ܦܝܫ ܠܗ ܩܨܬ ܗܕܟܐ، ܠܫܢܐ ܐܬܘܪܝܐ ܦܝܫ ܠܗ ܠܒܬܪܐ، ܒܣܒܒ ܡܕܪܫܝܬܐ ܘܡܠܦܢ̈ܐ ܘܚܛܘܛ̈ܐ، خطاطين، ܐܢ ܕܟܬܒܝ ܘܐܢ ܕܡܩܪܐ، ܟܠܗ ܝܠܗ ܓܘ ܥܕܬܐ ܘܚܕܪ̈ܘܢܐ ܕܥܕܬܐ. ܠܒܪܝܐ ܡܢ ܥܕܬܐ، ܐܝܐ ܐܬܘܪ ܟܠܗ، ܡܢ ܡܝܫܢ، ܡܝܣܢ ܘܗܠ ܒܚܪܘܢ. ܪܒܐ ܡܢܘܟܘܢ ܚܝܫܐ ܝܬܘܢ ܝܕܥܝܬܘܢ ܒܚܪܘܢ ܐܝܟܐ ܝܠܗ. ܘܡܢ بحر الأسود ܘܗܠ بحر المتوسط. ܟܠܗ ܐܢܐ ܓܘ ܥܕܬܐ ܐܝܬ ܠܫܢܐ، ܘܐܝܬ ܡܕܪܫܬܐ، ܘܐܝܬ ܝܠܘܦ̈ܐ، ܘܐܝܬ ܡܠܦܢ̈ܐ. ܠܒܪܝܐ ܡܢ ܥܕܬܐ ܠܝܬ ܫܘܡ ܡܢܕܝ. ܡܗܕܟ ܕܪ̈ܐ ܩܕܡܝ̈ܐ، ومع الأسف ܪܒܐ ܝܠܗ ܐܢ ܕܪ̈ܐ، 1500 ܫܢ̈ܐ، ܠܫܢܐ ܐܬܘܪܝܐ ܐܝܟ ܕܐܢ ܡܝܬܐ ܝܠܗ، ܠܐ ܝܠܗ ܡܛܝܐ ܠܢ ܫܘܡ ܡܢܕܝ ܟܬܝܒܐ ܒܗ، ܠܝܬܠܢ ܫܘܡ ܦܬܩܐ، ܫܘܡ ܡܢܕܝ ܦܝܫܐ ܒܠܫܢܐ ܐܬܘܪܝܐ. ܟܠܗ ܐܘ ܕܝܠܗ ܦܝܫܐ ܝܠܗ ܣܘܪܝܝܐ، ܘܟܠܗ ܐܝܬ ܠܗ ܐܣܘܪ̈ܐ ܒܥܕܬܐ ܘܒܚܕܪ̈ܘܢܐ ܕܥܕܬܐ ܘܒܡܕܒܚܐ. ܩܠܒ ܠܗ ܕܘܢܝܐ، ܗܘܐ ܠܗ ܫܘܚܠܦ̈ܐ، ܗܘܐ ܠܗ ܓܕܫ̈ܐ، ܐܬܐ ܠܗ ܬܬܪ، ܐܬܐ ܠܗ ܡܓܘܠ، ܘܒܬܪ ܡܢ ܐܬܐ ܠܗ دولة عثمانية، ܢܦܠ ܠܗ قسطنطينية، ܘܬܠܚ ܠܗ ܥܕܬ̈ܢ ܡܢ أنهار السبع ܘسمرقند وطشقند وأذربيجان ܘܗܠ كركوك ܘܗܠ موصل نينوى ܘܗܠ أربيل ܘܐܢܫ̈ܐ ܥܪܩ ܠܗ، ܐܢ ܕܥܪܩ ܠܗ ܣܝ ܩܠܛܘܠܢ̈ܐ ܘܐܢ ܐܚܪ̈ܢܐ ܡܘܫܠܡ ܠܗ ܘܐܢ ܐܚܪ̈ܢܐ ܦܝܫ ܠܗ ܩܛܝܠܐ، ܐܚܪܢܐ ܬܬܪ ܘܡܓܘܠܐ ܘܚܕ تاريخ ܩܨܝ ܝܠܗ ܝܕܥܝܬܘܢ ܠܗ. ܓܘ ܕܐܗܐ ܥܕܢܐ ܡܘ ܒܪܐ ܠܗ؟ ܦܪܩ ܠܗ ܡܕܪܫܬܐ ܕܪܒܝ ܩܫܐ. ܠܝܬ ܫܡܫܐ، ܠܝܬ ܬܠܡܝܕ̈ܐ ܓܘ ܥܕܬܐ. ܡܛܪ̈ܢܐ ܘܩܫ̈ܐ ܘܪ̈ܒܢܐ ܘܟܝܠܐ ܓܘ ܕܐܢܐ ܛܘܠܢ̈ܐ ܦܝܫ ܠܗ ܐܝܟ ܕܐܢ ܗܕܝܘܛܐ، شبه أميين. ܠܝܬ ܡܕܪܫܝܬܐ، ܓܘ ܕܝܗ ܝܠܗ ܐܠܦ ܒܝܬ، ܗܝ ܒܪܘܢܝ، ܗܝ ܘܐܬ ܚܫܝܚܐ ܕܣܡܚ ܘܩܫܐ. ܦܪܩ ܠܗ ܡܕܪܫܬܐ، ܦܠܗ. ܐܘܡܬܐ ܐܬܘܪܝܬܐ ܠܐ ܝܠܗ ܐܘܐ ܛܒܥܐ ܕܝܗ. ܠܐ ܝܠܗ ܐܘܐ ܫܟܠܐ ܕܝܗ ܓܘ تاريخ. ܐܘܡܬܐ ܐܬܘܪܝܬܐ ܝܠܗ ܐܘܡܬܐ ܡܪܕܢܬܐ، ܡܚܒܐ ܟܬܝܒܘܬܐ، ܡܚܒܐ ܡܛܘܪܢܘܬܐ، ܡܚܒܐ ܝܪܬܘܬܐ. ܡܘ ܥܒܕ ܠܗ؟ ܐܢܝ ܕܝܕܥܝ ܗܘܘ ܠܗ ܐܠܦ ܒܝܬ، ܩܡ ܠܗ ܡܫܘܪܐ ܠܗ ܒܟܬܒܐ ܒܠܫܢܐ ܐܬܘܪܝܐ ܚܕ ܐܚܪܬܐ. ܒܕܪܐ ܕ15. ܠܐ ܝܕܥܚ، ܐܢܐ ܚܬܝܬܐ ܝܘܢ، أكيد ܝܘܢ، ܩܡ ܕܗܝܓܗ ܗܪ ܟܬܝܒܐ ܝܠܗ، ܐܝܢܐ ܠܐ ܝܠܗ ܦܝܫܐ ܟܡܐ ܕܥܕܬܐ ܚܝܠܢܬܐ ܗܘܐ. ܡܣܒܒ ܥܕܬܐ ܐܝܬ ܗܘܐ ܠܗ ܚܕ ܩܢܘܢܐ، ܚܕ ܛܟܣܐ، ܟܠ 2 ܫܢ̈ܐ، 3 ܫܢ̈ܐ، 10 ܫܢ̈ܐ، 15 ܫܢ̈ܐ ܥܒܕܝ ܗܘܘ ܣܘܢܗܕܘܣ. ܟܡܐ ܟܬܒ̈ܐ ܦܠܛܝ؟ ܚܕ ܡܦܠܛ ܠܗ ܕܘܝܕ، ܚܕ ܐܘܪܗܐ، ܚܕ ܡܬܝ، ܚܕ ܙܕܘܩ، ܚܕ ܝܘܚܢܢ، ܚܕ ܐܦܪܝܡ، ܚܕ ܣܒܪܝܫܘܥ. ܐܢܐ ܟܬܒ̈ܐ ܟܠܗ ܡܬܐ ܗܘܐ ܠܗ، ܡܬܝ ܗܘܐ ܠܗ ܩܡ ܕܗܘ ܣܘܢܗܕܘܣ. ܣܘܢܗܕܘܣ ܩܪܐ ܗܘܐ ܠܗ ܟܬܒܐ، ܩܘܪܒܐ ܕܥܕܬܐ ܝܠܗ، ܚܫܝܚܐ ܝܠܗ، ܡܢ ܕܗܝܡܢܘܬܐ ܝܠܗ، ܡܙܕܩܝ ܗܘܘ ܠܗ، ܩܒܠܝ ܗܘܘ ܠܗ. ܦܐܫ ܗܘܐ كتاب شرعي، ܡܦܠܚܝ ܗܘܘ ܠܗ ܓܘ ܕܝܪ̈ܐ، ܓܘ ܥܕܬ̈ܐ، ܟܬܒܝ ܗܘܘ ܠܗ، ܡܬܝ ܗܘܘ ܠܗ ܒܐܝܩܪܐ ܓܘ ܒܝܬ ܐܪ̈ܟܐ. ܟܬܒܐ ܕܠܐ ܝܗܘܐ ܒܪܚܫܐ ܡܢܗ ܡܚܪܡܝ ܗܘܘ ܠܗ. ܡܚܪܡܝ ܗܘܘ ܠܗ. ܘܐܝܐ ܗܘܝܬܐ ܝܠܗ ܗܠ ܫܢܬܐ ܕ1318. ܫܡܝܥܬܘܢ ܒܥܒܕܝܫܘܥ ܨܘܒܐ، ܠܐ؟ ܡܪܝ ܥܒܕܝܫܘܥ ܨܘܒܐ، ܗܘ ܡܝܛܪܦܘܠܝܛܐ ܓܢܒܪܐ، 1918، ܐܝܓܗ ܕܝܠܗ ܦܝܫܐ ܣܝܡܐ ܛܝܡܬܐܘܣ ܬܪܝܢܐ ܦܛܪܝܪܟܐ ܩܐ ܥܕܬܐ ܕܡܕܢܚܐ، ܣܝܡܐ ܝܠܗ ܓܘ ܐܪܒܝܠ، ܘܥܒܝܕܐ ܝܠܗ ܟܢܘܫܝܐ، ܘܡܪܝ ܥܒܕܝܫܘܥ ܨܘܒܐ، ܘܗܘ ܥܒܝܪܐ ܒܫܢ̈ܐ ܪܒܐ ܒܣܒܘܬܐ، ܥܬܝܕܐ ܗܘܐ، حاضر ܗܘܐ ܓܘ ܕܗܘ مؤتمر. ܓܘ ܕܗܘ مؤتمر، ܓܘ ܕܗܘ ܠܘܡܕܐ، ܓܘ ܕܗܘ ܣܘܢܗܕܘܣ، ܐܢܝ ܠܐ ܩܪܘܐ ܠܗ مؤتمر، ܩܪܘܐ ܠܗ ܣܘܢܗܕܘܣ. ܬܪܝ ܟܬܒ̈ܐ ܕܥܒܕܝܫܘܥ ܨܘܒܐ ܡܙܘܕ ܩܠܐ ܠܗ. ܥܒܝܕܐ ܝܠܗ ܪܡܐ ܐܝܕܐ ܠܗ، ܩܒܝܠܐ ܠܗ ܡܢ ܐܢܝ ܟܬܒ̈ܐ، ܐܙܠܐ ܝܠܗ ܥܡ ܡܬܗܡܢܘܬܐ. ܝܥܢܝ ܗܠ 1318 ܐܝܐ عادة ܐܝܬ ܗܘܐ. ܒܣ ܐܝܟܐ ܦܠܛܝ ܗܘܘ ܟܬܒ̈ܐ ܕܫܥܪ̈ܐ ܘܡܘܫܚܬ̈ܐ ܘܫܘܥܝܬ̈ܐ ܘܗܘܡܣ̈ܐ ܐܬܘܪ̈ܝܐ ܘܟܬܝܒ̈ܬܐ ܐܝܟܐ ܦܝܫܝ ܗܘܘ؟ ܝܥܢܝ ܐܝܟ ܕܐܢ ܐܝܬ ܗܘܐ ܚܕܐ ܓܪܘܣܬܐ، ܚܕ ܢܡܘܣܐ، ܐܢܐ ܓܪܓ ܦܝܫܝ ܡܘܡܝܬܐ. ܒܬܪ ܕܐܘܐ 1318، ܛܝܡܬܐܘܣ ܬܪܝܢܐ ܙܝܠ ܠܗ ܥܕܬܐ ܒܘܫ ܢܦܠ ܠܗ، ܝܥܢܝ ܐܝܕܐ ܕܝܗ ܒܘܫ ܪܡ ܠܗ ܓܘ ܟܘܣܐ ܕܐܘܡܬܐ. ܫܘܪܐ ܠܗ ܐܢܫ̈ܐ ܒܟܬܒܐ ܟܠ ܚܕ ܩܐ ܓܢܗ، ܡܛܐ ܠܗ ܐܠܢ ܟܬܝܒ̈ܬܐ، ܚܕܟܡܐ ܡܢ ܬܚܘܡܐ ܘܚܕܟܡܐ ܡܢ ܬܠܟܐܦܐ ܘܚܕܟܡܐ ܡܢ ܐܬܪ̈ܘܬܐ ܕܘܟܢ̈ܐ ܐܚܪ̈ܢܐ ܓܘ ܛܘܪ̈ܢܐ، ܦܪܫܝܢ ܐܝܬܠܢ ܚܕ، ܩܫܐ ܡܪܝ ܥܘܓܝ ܕܦܪܫܝܢ، ܡܬܘܪܓܡ ܠܗ ܠܫܢܐ ܐܬܘܪܝܐ ܐܝܐ ܨܠܘܬܐ ܕܩܪܐ ܠܗ ܕܓܝܣܐ، ܝܘܡܐ ܕܩܝܡܬܐ. ܓܝܣܐ ܕܝܘܡܐ ܕܩܝܡܬܐ، ܩܫܐ ܡܪܝ ܥܘܓܝ ܕܦܪܫܝܢ، ܦܘܠܛܐ ܠܗ ܡܢ ܣܘܪܝܝܐ ܠܐܬܘܪܝܐ. ܠܐܟܐ ܚܕ ܒܘܩܪܐ ܙܘܪܐ. ܐܢ ܣܘܪܝܝܐ ܠܫܢܢ ܗܘܐ ܗܘܐ، ܘܐܢ ܣܘܪܝܝܐ ܕܝܢ ܗܘܐ ܗܘܐ، ܘܐܢ ܣܘܪܝܝܐ ܗܪ ܗܘ ܗܘܐ ܗܘܐ، ܘܗܘ ܐܚܪܢܐ ܟܘ ܡܢܕܝ ܠܐ ܗܘܐ، ܣܘܕܐ ܗܘܐ ܗܘܐ. ܒܣ ܩܡܘܕܝ ܐܢܐ ܐܢܫ̈ܐ ܡܫܘܪܐ ܠܗ ܡܬܪܓܘܡܐ ܡܢ ܣܘܪܝܝܐ ܠܐܬܘܪܝܐ ܘܡܦܠܘܚܐ ܠܗ ܓܘ ܥܕܬܐ؟ ܠܐ، ܒܘܩܪܐ ܝܠܗ. ܩܡܘܕܝ ܒܒܘ̈ܬܘܟܘܢ ܓܘ ܛܘܪ̈ܢܐ ܕܐܬܘܪ، ܐܚܬܘܢ ܐܢܫ̈ܐ ܥܬܝܩ̈ܐ، ܐܚܬܘܢ ܟܠܘܟܘܢ ܓܗܝܠܐ ܝܬܘܢ، ܐܢܐ ܒܘܫ ܥܬܝܩܐ ܡܢ ܟܠܘܟܘܢ. ܫܡܥܚ ܗܘܐ ܐܡܪܝ ܗܘܐ ܐܝܬ ܬܠܬܐ ܦܨܠ̈ܐ ܕܩܪܝܢܐ. ܥܕܬܐ، ܩܫ̈ܐ، ܡܛܪ̈ܢܐ ܡܩܪܝ ܗܘܘ ܬܠܬܐ ܦܨܠ̈ܐ. ܝܥܢܝ ܦܨܠ̈ܐ ܦܪܡܬ ܠܗ، ܬܠܬܐ ܬܗܪ̈ܐ. ܐܡܪܝ ܗܘܐ ܐܝܬܠܢ ܩܪܝܢܐ ܕܓܘܫܡܐ. ܓܘܫܡܐ ܡܘܕܝ؟ ܝܥܢܝ ܗܪ ܒܩܪܝܐ ܗܕܟܐ ܒܣ مجرد أصوات. ܘܐܝܬ ܩܪܝܢܐ ܕܡܠܬܐ. ܡܠܬܐ ܡܘ؟ ܝܥܢܝ قواعد، ܬܘܪܨ ܡܡܠܠܐ. ܘܐܝܬ ܩܪܝܢܐ ܕܦܘܫܩܐ. ܩܕܡܝܐ ܒܩܪܝܐ ܕܓܘܫܡܐ ܒܠܦܝܬ ܠܗ ܠܫܢܐ. ܚܪܬܐ ܒܩܪܝܐ ܕقواعد، ܬܘܪܨ ܡܡܠܠܐ ܕܗܘ ܠܫܢܐ. ܚܪܬܐ ܒܩܝܡܐ ܕܡܦܫܘܩ ܠܗ ܗܘ ܠܫܢܐ ܣܘܪܝܝܐ، ܐܘ ܕܟܠܘܟܘܢ ܠܐ ܝܕܥܝܬܘܢ ܠܗ، ܦܫܩܝ ܠܗ ܠܐܬܘܪܝܐ ܩܕ ܟܠܘܟܘܢ ܝܕܥܝܬܘܢ ܠܗ. ܒܣ ܐܦ ܐܝܐ ܬܚܘܝܬܐ ܩܘܝܬܐ ܝܠܗ ܩܕ ܐܘܐ ܠܫܢܐ ܗܪ ܠܐ ܝܗܘܐ ܕܝܢ. ܡܢ ܬܡܐ ܫܩܝܠ ܠܝ ܥܕܢܘܟܘܢ ܪܒܐ، ܒܓܕܡܢܐ، ܕܪܐ ܕ15، ܫܘܪܐ ܠܗ ܒܟܬܒܐ ܒܒܘ̈ܬܘܟܘܢ ܠܦܘܬ ܕܐܢܐ ܐܝܟܢܝܘܬܐ ܘܣܢܝܩܘܬܐ، ܫܘܪܐ ܠܗ ܒܟܬܒܐ ܠܫܢܐ ܐܬܘܪܝܐ، ܘܒܙܘܕܐ ܕܝܠܗ ܡܛܠܢ ܝܠܗ ܡܢ ܫܒܛܐ ܕܬܚܘܡܐ، ܘܬܗܘܐ ܒܣܝܡ̈ܐ ܬܚܘܡܢܝ̈ܐ ܘܟܐܒܘܬܐ ܕܬܚܘܡܢܝ̈ܐ. ܠܐ ܝܠܗ ܡܥܢܝܐ ܒܣ ܐܢܝ ܚܘܕܐ ܟܬܒܝ ܗܘܘ ܒܐܬܘܪܝܐ، ܐܠܐ ܡܢܕܝܢ̈ܐ ܕܐܢܝ ܡܛܐ ܠܗ ܐܠܢ ܐܚܪ̈ܢܐ ܟܠܗ ܙܝܠܗ ܓܘ ܕܐܢܝ ܛܘܪ̈ܢܐ، ܐܝܬܠܢ ܩܘܪܒܐ ܠ10، 15 ܫܡܢ̈ܐ ܬܚܘܡܢܝ̈ܐ، ܕܪܐ ܕ17، ܕܪܐ ܕ18، ܕܪܐ ܕ19، ܟܬܝܒܐ ܝܠܗ ܡܢܕܝܢ̈ܐ ܒܠܫܢܐ ܐܬܘܪܝܐ ܘܡܛܐ ܠܗ ܐܠܢ ܗܠ ܐܕܝܘܡ. ܦܝܫܐ ܝܠܗ ܡܚܘܫܒܢܐ ܚܕ ܓܙܐ ܛܝܡܢܐ، ܦܣܘܥܝܬܐ ܩܕܡܝܐ ܕܠܫܢܐ ܐܬܘܪܝܐ ܕܪܝܐ، ܡܢ ܩܕܡ ܦܝܫ ܡܬܘܪܓܡܐ ܟܬܒܐ ܩܕܝܫܐ ܠܥܙܐ ܕܐܘܪܡܝ، ܘܛܒܝܥܐ ܒ1800 ܘܚܫܒܢ 41، 51، ܦܠܛ ܠܗ ܟܠܗ ܠܚܕܕܐ، ܗܕܟܐ ܥܕܢܐ. ܒܣ ܬܡܐ ܚܫ ܠܗ ܠܫܢܐ ܘܛܘܪܗ ܘܛܘܪܗ ܘܡܛܐ ܠܗ ܗܠ ܐܕܝܘܡ. ܐܕܝܘܡ ܐܢܐ ܡܗܡܢܢ ܘܪܒܐ ܡܢܘܟܘܢ ܡܗܡܢܝ، ܐܝܬܠܢ ܠܟܣܝܩܘܢ ܐܬܘܪܝܐ، ܘܐܝܬܠܢ ܬܘܪܨ ܡܡܠܠܐ ܐܬܘܪܝܐ، ܘܐܝܬܠܢ ܠܫܢܐ ܐܬܘܪܝܐ ܘܝܥܝܐ، ܘܚܫܝܚܐ ܝܠܗ، ܘܠܟܣܝܩܘܢ ܕܝܗ ܓܘܪܐ ܝܠܗ، ܘܠܟܣܝܩܘܢ ܕܝܗ ܡܦܘܚܡܐ ܝܠܗ ܡܢ ܨܨܝܐ، ܘܐܝܬܠܢ ܠܐ ܐܡܪܢ ܐܡܝ̈ܐ، ܐܠܦܝ̈ܐ ܕܚܒܪ̈ܢܐ ܦܝܫܐ ܝܢܐ ܡܘܦܠܚܐ ܐܕܝܘܡ ܓܘ ܫܒܛ̈ܐ ܦܪ̈ܝܫܐ ܕܐܬܘܪ̈ܝܐ، ܘܦܝܫܐ ܝܢܐ ܡܘܦܠܚܐ ܚܕܟܡܐ ܡܢܗ ܐܦ ܓܘ ܥܪܒܝܐ ܕܥܝܪܩ ܘܣܘܪܝܐ، ܠܐ ܝܠܗ ܗܘܝܐ ܠܐ ܓܘ ܠܟܣܝܩܘܢ ܕܡܢܐ ܣܘܪܝܝܐ، ܘܠܐ ܝܠܗ ܗܘܝܐ ܠܐ ܓܘ ܠܟܣܝܩܘܢ ܕܥܪܒܝܐ، ܐܝܢܐ ܝܠܗ ܓܘ ܐܟܕܝܐ، ܓܘ ܐܬܘܪܝܐ ܨܨܝܐ ܕܒܒܘ̈ܬܘܟܘܢ. ܐܦ ܐܝܐ ܐܝܟ ܕܐܡܝܪܢ ܕܐ ܬܚܘܝܬܐ ܪܒܐ ܩܘܝܬܐ ܝܠܗ، ܐܢ ܝܠܗ ܚܕܬܐ ܘܐܢ ܝܠܗ ܥܬܝܩܐ. ܐܕܝܘܡ ܟܕ ܐܝܐ ܐܝܟܢܝܘܬܐ ܝܠܗ، ܡܘܕܝ ܡܛܐ ܠܢ؟ ܡܛܐ ܠܢ ܕܘܟܬܐ ܣܢܝܩܬܐ ܝܠܗ ܕܐܡܪܚ، ܠܐ ܒܣ ܣܢܝܩܬܐ ܝܠܗ، ܘܫܪܪܐ ܝܠܗ ܕܐܡܪܚ، حقيقة ܝܠܗ. حقيقة ܫܪܪܐ ܝܠܗ ܕܐܡܪܚ، ܐܚܢܝ ܐܬܘܪ̈ܝܐ ܒܕܪܐ ܕ19 ܘ18 ܘ19 ܘ20 ܘ21 ܦܠܝܚܐ ܝܘܚ ܒܬܪܝ ܠܫܢ̈ܐ، ܐܝܬܠܢ ܬܪܝ ܠܫܢ̈ܐ. ܟܠ ܚܕ ܡܢܗ ܐܝܬܠܗ ܠܟܣܝܩܘܢ ܕܓܢܗ، ܟܠ ܚܕ ܡܢܗ ܐܝܬܠܗ ܛܘܦܣ ܡܡܠܠܐ ܕܓܢܗ، ܟܠ ܚܕ ܡܢܗ ܐܝܬܠܗ ܡܠܦܢ̈ܐ ܘܝܠܝܦ̈ܐ ܕܓܢܗ، ܟܠ ܚܕ ܡܢܗ ܐܝܬܠܗ ܕܘܟܬܐ ܕܓܢܗ. ܠܫܢܐ ܐܬܘܪܝܐ ܝܠܗ ܠܫܢܐ ܕܚܝܘܬܢ، ܠܫܢܐ ܕܙܡܪ̈ܐ ܘܠܫܢܐ ܕܗܘܡܣ̈ܐ ܘܠܫܢܐ ܕܡܘܫܚܬܐ ܘܠܫܢܐ ܕܬܠܒܙܝܘܢ ܘܠܫܢܐ ܕܡܕܪ̈ܫܝܬܢ، ܘܠܫܢܐ ܣܘܪܝܝܐ، ܗܘ ܦܐܘ ܝܠܗ ܠܫܢܢ، ܐܝܟ ܕܐܡܝܪܝ ܠܘܟܘܢ ܡܢ ܕܐܝܟܐ ܐܬܐ ܠܗ ܘܕܐܟܝ ܡܛܘܒܪ ܠܢ ܘܠܐܝܟܐ ܡܡܛܐ ܠܢ ܘܐܝܟܐ ܦܠܚ ܒܗ. ܐܕܝܘܡ ܐܝ ܡܥܡܕܝ ܠܢ ܠܫܢܐ ܣܘܪܝܝܐ ܘܡܓܘܪܝ ܠܢ ܠܫܢܐ ܣܘܪܝܝܐ ܘܫܩܠܚ ܪܙܐ ܒܠܫܢܐ ܣܘܪܝܝܐ ܘܐܦ ܡܡܝܘܬܐ ܡܡܝܬܝ ܠܢ ܒܠܫܢܐ ܣܘܪܝܝܐ. ܐܗܐ ܠܫܢܐ ܕܝܢ ܝܠܗ، ܐܚܢܝ ܦܠܝܚܐ ܒܗ ܘܡܘܦܠܚܐ ܠܗ ܘܒܥܝܚ ܠܗ ܘܕܥܕܬܢ ܝܠܗ ܐܢܐ 2000 ܫܢ̈ܐ. ܘܐܝܬܠܢ ܒܪܩܘܒܠܗ ܠܫܢܐ ܐܬܘܪܝܐ، ܐܘ ܨܘܬ ܠܢ ܒܣ ܟܠܗ ܐܘ ܡܡܠܠܐ ܐܦ ܗܘ ܕܝܢ ܝܠܗ ܘܩܘܡܢܝܐ ܝܠܗ، ܘܘܠܝܐ ܐܠܢ ܒܘܫ ܒܥܝܚ ܠܗ ܡܢ ܕܗܘ ܐܚܪܢܐ، ܣܒܒ ܐܘ ܒܚܝܐ ܝܠܗ، ܐܘ ܐܚܪܢܐ ܡܝܬܐ ܝܠܗ. ܐܝܟ ܕܐܡܝܪܢ ܒܫܘܪܝܐ ܕܡܡܠܠܢ، ܠܫܢܐ ܐܢ ܠܐ ܦܐܫ ܡܨܘܬܐ، ܗܘܡܙܡܐ، ܡܘܚܟܝܐ، ܡܝܬܐ ܝܠܗ ܐܢ ܗܘܐ ܟܠܗ ܟܬܒܐ ܕܕܘܢܝܐ ܒܗ. ܐܝܬܠܢ ܠܫܢܐ ܣܘܪܝܝܐ ܕܥܕܬܐ ܕܡܕܢܚܐ، ܘܐܝܬܠܢ ܠܫܢܐ ܐܬܘܪܝܐ ܕܐܘܡܬܐ ܐܬܘܪܝܬܐ. ܐܝܬܠܢ ܬܪܝ ܠܫܢ̈ܐ، ܘܐܗܐ ܝܠܗ ܫܘܗܪܐ، ܠܐ ܝܠܗ ܡܒܨܪܬܐ ܡܢ ܩܕܪܐ ܕܚܕ ܡܢܗ ܕܪܩܘܒܠ ܕܗܘ ܐܚܪܢܐ. ܘܐܝܐ ܒܚܫܒܢ ܟܣܠܘܟܘܢ ܓܘ ܝܘܪܘܦ ܕܝܬܐ ܝܠܗ، ܐܝܬܠܘܟܘܢ ܪܒܐ ܐܬܪ̈ܘܬܐ، ܚܫܒܢ ܠܫܢܐ ܦܪܢܣܝܐ، ܠܫܢܐ ܕܐܝܛܠܢܝܐ، ܒܠܟܐ ܕܠܐ ܝܕܥܢ ܠܫܢܐ ܓܪܡܢܝܐ، ܐܢܐ ܫܪܫܝܐ ܝܠܗ ܠܬܝܢܝܐ. ܘܠܫܢܐ ܠܬܝܢܝܐ ܦܝܫܐ ܝܠܗ ܡܘܦܠܚܐ ܓܘ ܥܕܬ̈ܐ ܘܓܘ ܕܝܪ̈ܐ ܘܓܘ ܪ̈ܒܢܐ ܘܟܣ ܦܦܐ ܕܪܘܡܐ ܗܠ ܐܕܝܘܡ. ܐܝܢܐ ܗܠ ܗܘ ܦܦܐ ܕܪܘܡܐ ܐܢ ܒܩܪܬ ܠܗ ܠܫܢܘܟ ܩܘܡܢܝܐ ܝܡܝܐ ܡܘܕܝ ܝܠܗ؟ ܐܢ ܝܠܗ ܦܘܠܘܢܝ ܕܐܡܪ ܦܘܠܘܢܝ ܝܠܗ، ܐܢ ܐܝܛܠܝ ܕܐܡܪ ܐܝܛܠܝ ܝܠܗ، ܐܢ ܦܪܢܣܝ ܕܐܡܪ ܠܫܢܝ ܦܪܢܣܝ ܝܠܗ. ܐܝܢܐ ܗܘ ܐܚܪܢܐ ܠܬܝܢܝܐ ܡܘܕܝ ܕܐܡܪ؟ ܗܘ ܝܠܗ ܠܫܢܐ ܥܬܝܩܐ ܕܝܘܠܦܢܐ ܕܪܘܚܐ ܕܩܘܕܫܐ، ܠܫܢܐ ܕܥܕܬܝ. ܒܣ ܠܡܘܕܝ ܠܐ ܝܬܘܢ ܩܒܠܐ ܝܐ ܣܢܝܢ̈ܐ ܕܐܬܘܪܝܘܬܐ، ܕܐܬܘܪܝܐ ܗܘܐ ܠܗ ܬܪܝ ܠܫܢ̈ܐ؟ ܣܘܪܝܝܐ ܒܥܝ ܠܗ ܡܢ ܟܠܗ ܠܒܐ، ܡܢ ܟܠܗ ܨܒܝܢܐ، ܘܐܬܘܪܝܐ ܝܠܗ ܠܫܢܐ ܩܘܡܢܝܐ. ܘܡܗܡܢܘܢ ܒܪܫ ܕܐܝܐ ܟܠܗ، ܠܐ ܒܥܝܢ ܥܒܪܢ ܓܘ ܬܘܕܝܬܐ، ܓܘ مذاهب، ܐܝܢܐ ܐܢ ܠܐ ܗܘܐ ܐܬܘܪ̈ܝܐ ܕܥܕܬܐ ܕܡܕܢܚܐ ܕܗܘ ܦܥܘܐ ܕܝܠܗ ܗܠ ܐܕܝܘܡ ܩܪܐ ܠܗ ܓܢܗ ܡܕܢܚܐ، ܣܘܪܝܝܐ ܐܕܝܘܡ ܠܐ ܗܘܐ ܦܝܫܐ. ܡܘܪܘ ܕܐܟܝ؟ ܚܕܐ ܓܗܐ ܐܚܪܬܐ، ܒܕܪܐ ܕ19 ܓܘ ܡܘܨܠ، ܚܕ ܕܝܪܐ ܫܡܗ ܕܝܪܐ ܕܝܘܚܢܢ الحبيب، ܝܘܚܢܢ ܚܒܝܒܐ، ܐܡܪܗ يوحنا الحبيب، ܘܒܒܘ̈ܬܐ ܕܘܡܝܢܝܟܝ̈ܐ، ܨܪܦ ܠܗ ܙܘܙ̈ܐ ܪܒܐ، ܘܡܬܘܠܩ ܠܗ ܓܗܘܐ، ܘܡܘܬܐ ܠܗ ܐܢܫ̈ܐ ܥܠܝܡ̈ܐ ܛܢܢ̈ܐ ܫܠܝܚ̈ܐ، ܘܡܘܬܐ ܠܗ ܡܣܝܪ̈ܬܐ ܪܒܢܝܬܐ، ܘܦܪܝܣ ܠܗ ܓܘ ܕܐܢܐ ܛܘܠܢ̈ܐ ܕܐܬܘܪ، ܩܢܝܐ ܐܢܫ̈ܐ ܥܒܕ ܠܗ ܦܦܝ̈ܐ، ܘܡܠܘܦ ܠܗ ܣܘܪܝܝܐ، ܘܡܓܘܪܒ ܠܗ ܕܡܚܝܐ ܠܗ ܠܫܢܐ ܣܘܪܝܝܐ. ܡܚܝܐ ܠܗ ܡܪܢ، ܣܒܒ ܡܝܬܐ ܝܠܗ. ܘܐܘܓܢ ܡܢܐ، ܘܬܐܘܡܐ ܐܘܕܘ، ܘܝܣܪܝܠ ܐܘܕܘ، ܘܝܥܩܘܒ ܪܝܬܘܪܝ، ܘܐܠܦܘܢܣܘܣ ܡܢ ܓܢܐ، ܘܐܡܝ̈ܐ ܐܚܪ̈ܢܐ ܐܚܘܬܗ، ܟܬܝܒ ܠܗ ܘܠܐ ܟܬܝܒ ܠܗ ܘܡܘܠܦ ܠܗ ܘܠܐ ܡܘܠܦ ܠܗ. ܐܚܟܝ ܡܓܪܘܒܐ ܝܗܘܐ ܩܕ ܚܕܐ ܓܗܐ ܐܚܪܬܐ ܡܙܝܢܝ ܠܗ ܠܫܢܐ ܣܘܪܝܝܐ ܠܐܩܠܗ، ܠܐ ܡܨܐ ܠܗ. ܣܒܒ ܠܫܢܐ ܝܠܗ ܐܘܢ ܒܚܝܐ ܘܕܒܥܐ ܠܗ ܥܡܐ. ܓܘ ܛܘܠܢ̈ܐ ܐܡܝܪܝ ܠܘܟܘܢ ܬܚܘܡܢܝ̈ܐ ܘܐܘܪܡܝܓܢܝ̈ܐ ܘܛܝܠܝ̈ܐ ܡܫܘܪܐ ܠܗ ܟܬܒܐ ܒܠܫܢܐ ܐܬܘܪܝܐ. ܚܝܐ ܠܗ ܠܫܢܐ ܐܬܘܪܝܐ ܘܫܒܝܩ ܠܗ ܒܣܘܪܝܝܐ ܓܘ ܥܕܬܐ ܘܗܠ ܐܕܝܘܡ. ܓܘ ܕܫܬܐ، ܐܬܘܪ ܕܫܬܬܐ ܡܘܕܝ ܒܠܐ ܝܠܗ؟ ܡܚܐ ܠܗ ܓܘ ܪܫܗ ܐܘܐ ܣܘܕܐ ܝܠܗ، ܠܐ ܒܝܬܘܢ ܝܠܗ، ܠܐ ܥܙܐ ܝܠܗ، ܠܐ ܚܫܚ. ܦܠܛܐ، نتيجة ܡܘܕܝ ܗܘܐ ܠܗ؟ ܗܘܐ ܠܗ ܠܫܢܐ ܥܪܒܝܐ ܠܥܕܬܐ، ܐܦ ܣܘܪܝܝܐ ܫܩܝܠ ܠܗ ܡܢܗ ܘܐܦ ܠܫܢܐ ܕܓܢܗ ܡܬܘܠܩ ܠܗ ܘܡܪܐ ܠܝ، مع الأسف، ܘܬܐ ܕܘܢ ܒܣܝܡܐ ܪܒܐ ܘܦܚܠܬܐ ܫܩܝܠ ܠܝ ܕܐܢܐ ܪܒܐ.